འཕགས་པ་ཀླུ་སྒྲུབ་ཨཱརྱ་དེ་བ་དང་། ཐོགས་མེད་དབྱིག་གཉེན་ཕྱོགས་གླང་མཆོག་གི། ཡོན་ཏན་འོད་དང་ཤཱཀྱའི་འོད་ལ་སོགས། རྒྱན་དྲུག་མཆོག་གཉིས་རྣམས་ལ་གུས་ཕྱག་འཚལ། འོ་ཡ་ཏེ་ནེ་ད་དཔལ་མགོན་འཕགས་པ་ཀླུ་སྒྲུབ་པའི་ཏེ་ནེ་མཚམས་མཛད་ཁན་ནི་ཏེ་ནེ་ད་བཤེས་པའི་སྤྲིངས་ཡིག་ཞུ་ཁན་པའི་ཀ་ནེ་ཏེ་ནེ་ང་དང་ཞུན་ཅིག་དང་ཨིན་ནོག། ཏེ་ནེ་སྐྱོད་པ་སང་ན་ཏེ་ནེ་ད་དག་ས་ང་དང་དག་ས་ཅི་ཞུ་ནོག་ད། བསམ་གཏན་གྱི་ཏེ་ནེ་མི་མཐུན་པའི་ཕྱོགས། ཏེ་ནེ་རྣམ་གཡེང་གི་སྐོར་པོ་ལ་ཏེ་ནེ་ང་དང་ཞུན་ཅིག་དང་ཨིན་ནོག། སྐྱོད་པ་སང་ན་ད་འཇིག་རྟེན་པའི་ཆོས་བརྒྱད་ཞུ་ཁན་པོ་ཏེ་ནེ་ཨི་ཀ་ན་མོལ་འདུག་ག། ད་ང་དང་འཇིག་རྟེན་པའི་ཆོས་བརྒྱད་པོ་ཁྱེར་ཏེ་ན་ཏེ་ནེ་ང་དང་རང་མི་ཚེ་ནང་ཏེ་ནེ་རྒྱལ་ལ་ཅོས་སེ་ལག་ལེན་ཅོ་གོ་ཤེས་པོ་ཏེ་ནེ་ཙམ་ཞིག་ཁག་ཅན་ཨིན་ཁན་ནི་སྐོར་ལ་ཏེ་ནེ་ཨི་ཀ་ན་གསུང་བ་མཛད་དེ་ནོག། ད་སྐྱོད་པ་སང་ན་ཏེ་ནེ་རྩ་བ་ཅི་མོལ་ཏེ་འདུག་ཞུ་ན། འཇིག་རྟེན་མཁྱེན་པ་རྙེད་དང་མ་རྙེད་དང་། བདེ་དང་མི་བདེ་སྙན་དང་མི་སྙན་དང་། བསྟོད་སྨད་ཅི་སྐྱེ་འཇིག་རྟེན་ཆོས་བརྒྱད་པོ། བདག་གི་ཡིད་ལུས་མེད་པར་མགོ་འཐོམས་མཛོད། མོལ་ཏེ་ད་ཡོད་མ་ཁག་ཅན་ཅིག་སྐྱོད་འདུག་ག་ཞུ། ད་འཇིག་རྟེན་མཁྱེན་པ་རྙེད་ད་འཇིག་རྟེན་མཁྱེན་པ་ཟེར་ན་ཏེ་ནེ་ང་དང་དག་ས་ཅི་ཞུ་ནོག་ད། རྒྱལ་པོ་བདེ་སྤྱོད་བཟང་པོ་བ་ཏེ་ནེ་ང་དང་ད་མགོན་པོ་ཀླུ་སྒྲུབ་པའི་བོས་ཏེ་ནོག་བ། འཇིག་རྟེན་མཁྱེན་པ་ཟེར་རེ་ད་བོ་ད་འཇིག་རྟེན་མཁྱེན་པ་ཟེར་ན་ད་འཇིག་རྟེན་ནི་ཆོས་ཚང་མ་ཏེ་ནེ་ཧ་གོ་ཁན་པོ། ད་རྒྱལ་པོ་བདེ་སྤྱོད་བཟང་པོ་བ་ད་ཁོ་འཇིག་རྟེན་ནི་སྲིད་སྐྱོང་ཆ་ཅེས་འགྲོ་འབངས་མི་སེར་ཚང་མ་སྐྱོང་ཆ་ཅེས་འགྲོ་ཅི་ཚང་མ་ཏེ་ནེ་མཁྱེན་རྒྱ་ཤེས་རྒྱ་བཟང་མོ་མ་དྲག་པོ་ཡོད་དེ་ནོག་བ། ད་ཏེ་སྐྱོད་པ་སང་ན་ཏེ་ནེ་འཇིག་རྟེན་མཁྱེན་པ་ཟེར་རེ་ཏེ་ནེ་མགོན་པོ་ཀླུ་སྒྲུབ་པའི་ཏེ་ནེ་རྒྱལ་པོ་བདེ་སྤྱོད་བཟང་པོ་ལ་ཏེ་ནེ་བོས་ཏེ་མཛད་དེ་ད་བོས་ཏེ་ནོག་བ། ད་བོས་ཏེ་ཏེ་ནེ་ཅི་མོལ་ཏེ་འདུག་ཟེར་ན། འཇིག་རྟེན་མཁྱེན་པ་ཞེས་བོས་ཏེ། རྙེད་དང་མ་རྙེད། རྙེད་དང་ང་དང་འཇིག་རྟེན་པ་ཨིན་ན་ད་ང་དང་འཇིག་རྟེན་པ་ཞུ་ནའང་འདྲ་ང་དང་ཚང་མ་འཁོར་བའི་ནང་འཁོར་ཨིན། ཏེ་ནེ་བྱང་ཆུབ་སེམས་དཔའི་ལག་ལེན་ཅོ་མ་ཐུབ་ཁན་ཏེ་ནེ་ཉམས་ལེན་ཅོ་མ་ཐུབ་ཁན་ཚང་མ་ཏེ་ནེ་ཅི་ག་ཟུག་ཞིག་ནོག་ཟེར་ན། རྙེད་དང་མ་རྙེད། ང་དང་ཅ་ལག་དེ་ཟུག་རྙེད་ན་ཅ་ལག་དེ་ཟུག་ཐོབ་ན་རང་ང་དགོས་ཤེས་ཅིག་དཔེར་ན་ཁང་པ་ཨིན་འགྲོ་མོ་ཊར་འཁོར་ལོ་ཅིག་ཨིན་འགྲོ་ཡ་ཅི་ནང་རང་ང་དགོས་ཤེས་པོ་ཐོབ་ན་ཏེ་ནེ་ང་དང་ཐད་ཅེས། ཏེ་ནེ་རང་ང་དགོས་ཤེས་པོ་ཏེ་ནེ་མ་རྙེད་པ་ཟེར་ན་རང་ང་དགོས་ཤེས་པོ་མ་ཐོབ་པ་ཡ་རང་ང་ག་རི་ཅིག་དགོས་སོ་འགྲོ་ཁང་པ་ཅིག་དགོས་སོ་འགྲོ་ས་ཆ་ཅིག་དགོས་སོ་འགྲོ་གཞུང་ངི་ཏེ་ནེ་ལས་སྣ་ཚེ་འཕེལ་ཏེ་ལས་སྣ་རེ་དགོས་སོ་འགྲོ་ཏེ་གུན་མ་ཐོབ་ན་ཏེ་ནེ་སེམས་སི་ནང་ང་དང་ཚེར་ཁ་ཡོང་ང་ནོག་བ། རྙེད་དང་མ་རྙེད། ཏེ་ནེ་བདེ་དང་མི་བདེ་ཟེར་ན་མཉམ་པོ་ཏེ་ནེ་ང་དང་གཟུགས་པོ་བ་ཟིར་མོ་མེད་ཁན་སེམས་ལ་ཟིར་མོ་མེད་ཁན་ཏེ་ནེ་ལུས་སེམས་གཉིས་ཀ་ཏེ་ནེ་བདེ་མོ་སྐྱིད་པོ་ཡོང་ན་ཏེ་ནེ་ང་དང་ཚང་མ་ཐད་ཅེས། ད་ལུས་ལ་སྡུག་བསྔལ། ད་གཟུགས་པོ་བ་སྡུག་བསྔལ་མི་འདྲ་མི་འདྲ་ཏེ་ནེ་ད་ཅིག་ཟིར་མོ་ཙོགས་ཀེན་སར་ཙོགས་མི་འདྲ་མི་འདྲ་ཡོང་ན་སེམས་ལ་ཡ་ཏེ་ན་ཙོགས་ལ་ཏེ་ནེ་སེམས་སི་ནང་ཏེ་ནེ་ང་དང་སྡུག་བསྔལ་ཏེ་ཟུག་ཡོང་བ་ན་མཉམ་པོ་ཏེ་ནེ་ཡང་སྐྱིད་པོ་མི་ཡོང་ཅེས། བདེ་དང་མི་བདེ་ཟེར་ན་མཉམ་པོ་ཏེ་ནེ་ད་ལུས་སེམས་བདེ་བ་དང་ལུས་སེམས་མི་བདེ་བ་ཟེར་ཁན་པོ་ཏེ་མོལ་ཏེ་ནོག་བ། ཏེ་ནེ་སྙན་དང་མི་སྙན་ཟེར་ན་ད་མི་གཞན་མའི་གི་ཟེར་ནེ་རྣམ་ཅོག་ག་ཚིག་སྙན་པོ་ཞིག་འོ་ཉེ་རང་མ་རྒྱལ་ལ་འདུག་ད་ཁོ་ནི་ཕ་ལན་རིང་མོ་མ་ན་རྒྱལ་ལ་འདུག་ཕ་ལན་རིང་མོ་ཟེར་ཅིག་ད་ང་དང་མ་ན་སྙན་པོ་རིག་ཏེ་ནེ་སྤེ་ར་བདེ་མོ་རིག་ཚོར་ན་ཡ་མེད་ན་ང་དང་ཅིག་ལྷུ་རིག་ཙོགས་རིག་སེམས་ཧང་ཤ་ཞིག་ཏེ་ནེ་ང་དང་ལྷུ་རིག་སྙན་པོ་རིག་ཚོར་ན་སེམས་ཧང་ཤ་ཞིག་ཡ་ཨ་ངོ་ཤེས་ན་མི་ངུ་ཁན་ཙོགས་ཏེ་ནེ་འབར་ཁན་ཙོགས་འབུག་ཁན་ཙོགས་འཛིང་མོ་བཏང་ཁན་ཙོགས་ཟུག་རིག་ཚོར་ན་སེམས་སི་ནང་ཏེ་ནེ་ང་དང་མི་སྐྱིད་པ་ཡོང་ང་ནོག་བ་ལེ། འོ་ཏེ་ལ་ཏེ་ནེ་རྣམ་ཅོག་ག་ཏེ་ནེ་སྤེ་ར་ཚིག་སྙན་པོ་ན་ཏེ་ནེ་ཚིག་མི་སྙན་པ། ཏེ་ནེ་ད་བསྟོད་དང་སྨད་ཟེར་ན་མཉམ་པོ་ཏེ་ནེ་མི་གཞན་མའི་འོ་ཉེ་རང་ནི་མ་རྒྱལ་ལ་འདུག་ཉེ་རང་ད་མ་ན་སྐུ་ཡོན་ཆེན་མོ་འདུག་ཉེ་རང་སྐུ་གཟུགས་རྒྱལ་ལ་འདུག་ཉེ་རང་ཞལ་གདོང་བདེ་མོ་འདུག་ཉེ་རང་ཕ་ལང་རིང་མོ་འདུག་ཟེར་ནེ་བསྟོད་པ་བཏང་ན་འོ་ད་ཨིན་ཆ་རག་བསམ་སེ་ཏེ་ནེ་ང་དང་མ་ན་ཐ་རེ་ཉེ་རང་ནི་མ་ན་ཡོན་ཏན་ཅན་མཁྱེན་རྒྱ་ཟབ་མོ་ཉེ་རང་མ་ན་ཕ་ལང་རིང་མོ་རིགས་སི་ཐོག་ན་ཉེ་རང་དྲག་པོ་ནོག་སྐུ་ཡོན་ནི་ཐོག་ན་ཉེ་རང་དྲག་པོ་ཨིན་ནོག་སྐུ་གཟུགས་ཀྱི་ཐོག་ན་ཏེ་ནེ་ཉེ་རང་མ་དྲག་པོ་འདུག་ཟེར་ནེ་ཅིག་དང་ཏེ་ནེ་ང་དང་མདུན་ལ་བསྟོད་པ་བཏང་ན་ཏེ་ནེ་མ་ཧྲ་ཐད་ཅེས། ཏེ་ནེ་སྨད་པ་ཟེར་ན་ང་དང་མི་གཞན་མ་ངོ་ནེ་ཟེར་ནེ་ང་དང་སྨད་ར་བཏང་ཟེར་འོ་ཁྱེ་རང་རྩོག་པོ་ནོག་ཁྱེ་རང་མ་ན་རྐུན་མ་ཨིན་ནོག་ཁྱེ་རང་འདྲ་ཁུ་ནོག་ཁྱེ་རང་མི་ཚ་ཨིན་ནོག་ཟེར་ནེ་ཅིག་དང་ཅི་སྨད་ར་བཏང་ན་ཏེ་ནེ་ང་དང་སེམས་མི་ཐད་ཅེས། ད་དོན་དག་པོ་ཅི་ནོག་ཞུ་ན་ང་དང་འཇིག་རྟེན་པ་ཨིན་ན་ད་རྙེད་ད་དག་ས་ང་དང་ཅི་ལོ་རྙེད་ཅེས་ན་གཅིག་ཏེ་ནེ་བདེ་བ་ན་གཉིས། ཏེ་ནེ་སྙན་པོ་ན་གསུམ། ཏེ་ནེ་བསྟོད་པ་ཐོབ་ཅེས་ན་བཞི། ཏེ་བཞི་ཀ་ཐོབ་ན་ཏེ་ནེ་ང་དང་ཐད་ད་ནོག་བ་ལེ། ད་མ་རྙེད་པ་མི་བདེ་ཅེས་མི་སྙན་ཅེས་མི་སྙན་པ་ཏེ་ནེ་མི་གཞན་མ་འབུག་ཅེས་ཙོགས། ད་ཏེ་བཞི་བྱུང་ན་མཉམ་པོ་ཏེ་ནེ་ང་དང་སེམས་སི་ནང་ཏེ་ནེ་མ་ཁོང་ཁྲོ་ཡོང་ནོག་ཚེར་ཁ་ཡོང་ནོག་སེམས་སི་ཀ་སྡུག་བསྔལ་ཡོང་ནོག་ཏེ་ནེ་མཚན་ལ་གཉིད་དང་ཡོང་བ་མི་ནོག་ད་ཏེ་ཟུག་ཞིག་མང་པོ་ཅིག་ཡོང་འདུག་ག་ཞུ། ད་གལ་སྲིད་ང་དང་རང་ཆོས་པ་ཞིག་ཨིན་ན། སེམས་སི་ནང་བདེན་པ་ངོ་ཐོག་ང་ཏང་སྐྱིད་པོ་ཅིག་དགོས་ཡིན་བསམ་ན་ད་འདི་ཚང་མའི་ཀ་དེ་ནི་ལག་ལེན་བཅོས་ཏེ་འི་ཚང་མ་ད་འདྲ་འདྲ་ཁྱོང་དགོས་ཤེས་སོ་གི་དེ་ན་མ་ཁག་ཆེན་མོ་ཅིག་ཡིན་ཁ་ནོག་ལེ། ད་དེ་ག་འདྲ་འདྲ་ག་ཟུག་ག་ཁྱོང་དགོས་སོ་ནོག་ཟེར་ན་མཉམ་པོ། ད་རང་དེ་ནི་ཅ་ལག་འདི་ཟུག་རིགས་མང་པོ་རིགས་རང་དགོས་ཁན་ནང་བཞིན་རྙེད་ན་འོ་ད་ང་རང་དེ་ནི་ཚེ་སྔོན་མའི་ལས་བཟང་པོ་རིགས་ཡ་འདི་ཟུག་རིགས་བསགས་ཏེ་དེ་ནི་ང་རྙེད་དེ་ནོག་ཐོབ་སེ་ནོག་བསམ་སེ་དེ་ཙ་པིག་སེམས་སི་ནང་དེ་ནི་ང་ཏང་ད་ཅིག་རང་ལས་དགེ་བ་སྒྲུབ་ཁན་པོ་བཞག་སྟེ་ཡོང་སེ་ཡིན་ཁན་པོ་ལ་དེ་ནི་ང་ཏང་སྤྲོ་བ་སྐྱེ་ཅེས། ཡ་རང་དེ་ནི་ང་ཏང་བསམ་བློ་ནང་བཞིན་མ་ཐོབ་ཅེས་མི་ཐོབ་པ་དེ་ནི་རང་བསམ་གཏན་ནང་བཞིན་དེ་ནི་མ་འགྲུབ་ན་འོ་ད་ང་ཏང་ཚེ་སྔོན་མ་ང་རང་རང་ལས་ཤིག་རྒྱལ་ལ་རེ་མ་བསགས་ཁན་ནོག་ད་དེ་བོ་བཞག་སྟེ་དེ་ནི་ང་རང་དགོས་ཤེས་པོ་ཐོབ་པ་མི་འདུག་བསམ་སེ་དེ་ནི་དེ་བོ་ང་ཏང་དེ་ན་སྡུག་པོ་དེ་ནི་རང་ངོས་ལེན་བཅོ་དགོས་ཤེས་སུ་མ་ཁག་ཅན་ཡིན་ནོག་ལེ། གཞན་ཅ་ལག་ངོ་ཐོབ་ཙ་ན་རང་ང་ཐད་པོ་སོང་། ཅ་ལག་ངོ་མ་ཐོབ་ཙ་ན་ད་ང་ཅི་ཧྲི་དེ་ནོག་ད་ང་ཅི་ཐོང་སོང་ནོག་ཡོ་ང་ཅི་བ་མ་ཐོབ་པ་ནོག་བསམ་སེ་དེ་ནི་ང་ཏང་རང་ན་རང་ན་ཁོང་ཁྲོ་ཅན་འདུག་ན་ད་དེ་ཁོང་ཁྲོ་བཅོས་སེ་ཚེར་ཁ་བཅོས་སེ་རང་ན་རང་ཀམ་པི་ལེན་བཅོན་འདུག་སྟེ་ད་དེ་དཀའ་ངལ་བར་དོ་བོ་སེལ་ཐུབ་ཅེས་ཤིག་མ་ན་མེད་པ་ནོག་ལེ། དེ་སང་ཚ་ལྷག་པ་ད་རྙེད་ནའང་འདྲ་མ་རྙེད་ནའང་འདྲ་འོ་འཇིག་རྟེན་ནི་ཆོས་ཚང་མ་དེ་ནི་དག་ས་ང་ཏང་དེ་ཡ་ང་ཏང་ཡི་རྒྱལ་སྲས་ལག་ལེན་དེ་ནི་ཁྲིད་ད་ཟེར་ནོག་དེ་ནི་རྒྱལ་སྲས་ལག་ལེན་མིན་ན་མོལ་ཏེ་མེད་ད་ལེ་ཅི་ལོ། རྣམ་ཐོས་སྲས་ཀྱི། ལོངས་སྤྱོད་གཡོ་བ་སྙིང་པོ་མེད་ཟེར་ན། ཟེར་ནས་དོན་དག་པོ་དག་ས་ང་ཏང་ད་དེ་ང་ཚིག་པོ་དག་ས་ལ་མོ་རེ་ན་ཡོང་བ་མེད་ནོག་དེ་ནི་དག་ས་རྒྱལ་སྲས་ལག་ལེན་ན་ལྟོས་མོལ་ཏེ་མེད་ད་ལེ། དེ་ནི་བྱང་ཆུབ་སེམས་དཔའ་ཀུན་གྱི་དེ་ན་རྒྱལ་ཆེན་རྣམ་ཐོས་སྲས་སི་དེ་ནི་ཕྲུ་གུ་ཙོགས་དེ་ནི་མ་ན་མ་ན་ན་ཕྱུག་པོ་ནང་ཕྱུག་པོ་གྱུར་ན་འོ་ང་ཕྱུག་པོ་ཡིན་བསམ་ཁན་ནི་དེ་ནི་སེམས་སི་ནང་དེ་ང་རྒྱལ་སྐྱེ་མེད་ནོག་ཡང་མ་ན་མ་ན་གཙང་ཁན་ཡིན་ན་གཙང་ཁན་མ་ན་མ་ན་གཙང་ཁན་ཁོ་རང་གྱུར་རེ་ཨ་ཟུག་ཆ་ནང་དེ་ནི་རྒྱལ་སྲས་བྱང་ཆུབ་སེམས་དཔའ་ཀུན་གྱི་དེ་ན་དེ་ནི་ཡང་སེམས་སི་ནང་སྡུག་བསྔལ་ཡོང་བ་མ་ནོག་ཅི་ཕི་ཟེར་ན་ལོངས་སྤྱོད་གཡོ་བ་སྙིང་པོ་མེད་ཟེར་ན་མོལ་ཏེ་མི་འདུག་ག་ལེ། ལོངས་སྤྱོད་གཡོ་བ་སྙིང་པོ་མེད་ཟེར་ན་དེ་ན་ད་ལོངས་སྤྱོད་ཙམ་ཞིག་དེ་ནི་ང་ཏང་ཕི་ལོག་ག་དེ་ནི་ཅ་ལག་ཟ་རྒྱུ་འཐུང་རྒྱུ་གོན་རྒྱུ་འདུག་ས་ད་ང་ཏང་ཁང་པ་ག་རི་ཅི་དང་ཅི་ཡོད་ནང་དེ་ཚང་མ་དེ་ནི་ཁོ་མ་ན་རྟག་པ་བརྟན་པ་ཞིག་མེད་པ། དེ་ནི་ཁོ་དེ་རིང་ཡོད་ན་ཐོ་རས་མེད་ཁན་ཐོ་རས་ཡོད་ན་ནངས་ལ་མེད་ཁན་དེ་ནི་ཁོ་ཅང་གང་དེ་ནི་ཁོ་རྟག་པ་བརྟན་པ་ཞིག་ང་ཏང་མེད་པ་ནོག་ལེ། ད་ང་ཏང་མིག་གིས་དེ་ནི་མཐོང་ཚུལ་ཡིན་ནོག་མཐོང་ཡོད་ན་མིག་གིས་ང་ཏང་མཐོང་ཅི་དང་ཡིན་ནོག་འཇིག་རྟེན་ནི་ཀ་ཅི་ཅི་ཡོང་བ་མི་འདུག་ལེ། མེས་འཇིག་པ། ཆུ་ཡིས་འཇིག་པ། རླུང་གིས་འཇིག་པ། དེ་ནི་ང་ཏང་ཅི་ལོ། ད་མི་འདྲ་མི་འདྲ་དང་དེ་རིང་ང་ཏང་ནད་ཡམས་འཇིག་པ། ད་དེ་ཙོགས་དེ་ནི་ང་ཏང་འཇིག་པ་མི་འདྲ་མི་འདྲ་ཡོང་ན་མཉམ་པོ་ང་ཏང་འགྲོ་ལོངས་སྤྱོད་ཅི་ཡོད་ནང་ཕན་ཐོགས་པ་ནོག་ལེ། ད་ས་ང་ཏང་དང་དེ་རིང་ང་ཏང་གཟེར་མོ་ཞིག་ཡོང་སོང་ནོག་ད་ཅི་དེ་གཟེར་མོ་བོར་རྒྱ་ཆ་ལ་ཙམ་ཞིག་དེ་ནི་ང་ཏང་རྒྱུ་ནོར་དཔལ་འབྱོར་སྟོབས་འབྱོར་ཡོད་ཁན་ངོ་ནི་ཚང་མའང་དེ་ནི་ཁོ་གཟེར་མོ་ཙོགས་ལ་ཡོང་ཆ་ཞིག་མེད་ནི་དེ་ག་ན་ང་ཏང་སྐྱོབ་ཐུབ་ཆ་ཞིག་མེད་པ་ནོག་ལེ། ད་དེ་སོང་པ་སང་ན་དེ་ནི་རྒྱུ་ནོར་དཔལ་འབྱོར་ཚང་མ་ཅང་སྙིང་པོ་མི་འདུག་བསམ་ཁན་པོ་ཧ་གོ་སྟེ། དེ་ནི་ལོངས་སྤྱོད་ཚང་མ་སྙིང་པོ་མེད་ཁན་པོ་དེ་ནི་ཧ་གོ་ན་རང་ང་ཐོབ་ནའང་འདྲ་རང་ང་མ་ཐོབ་ནའང་འདྲ་དེ་ནི་རང་ང་སེམས་པོ་དེ་ནི་ང་ཏང་མ་ཅི་ཞིག་ད་འདྲ་འདྲ་ཞིག་ག་དེ་ནི་ང་ཏང་འདུག་ཐུབ་ཆ་ཞིག་ག་མ་ཧྲན་ཏེ་ཕན་ཐོགས་ཆེན་མོ་ཡོང་བ་རྒྱག་ལེ། འོ་ད་དེ་ཙོགས་ལ་དེ་ནི་ང་ཏང་སེམས་སི་ནང་དེ་བོ་ཐུགས་བསམ་སལ་དགོས་ཤེས་མ་ཁག་ཆེ་ནོག་ཡང་དེ་ན་ཐོག་ལ་དེ་ནི་ང་ཏང་ལུས་སེམས་བདེ་མོ་བྱུང་ན་དེ་ནི་སེམས་ད་ང་རང་ཚེ་སྔོན་མའི་ལས་ཟུག་རེ་བསགས་སེ་དེ་ནི་ད་ཡིན་ཁ་ནོག་བསམ་ཆ་ཙོགས། དེ་ནི་ལུས་སེམས་བདེ་མོ་རིག་མ་བྱུང་ན་ཡ་ད་ང་རང་ཚེ་སྔོན་པ་ལས་ངན་པ་རེ་བསགས་སེ་དེ་འབྲས་བུ་ཡོང་སེ་ནོག་བསམ་སེ་ད་ཚེ་ང་ཏང་རྗེ་བཙུན་མི་ལ་རས་པས་མོལ་ཏེ་མི་འདུག་ག་ལེ། ང་ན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 ་སྟེ་ག་ཚོགས་བསགས་ཀྱི་སྒྲིབ་པ་ཚང་མ་དག་པ་ཡིན་མོལ་ཏེ་རྗེ་བཙུན་མི་ལ་རས་པ་དེ་ནི་ཁོང་གི་མགུར་གསུངས་སེ་དེ་ནི་ང་གཟེར་མོ་ཡོང་ནའང་ཐད་པོ་རག་སེ། ཅི་ཕི་ཟེར་ན་དེ་ནི་གཟེར་མོ་ཡོང་ན་དེ་ནི་སྔར་བསགས་ཁན་ནི་ལས་ངན་པ་ཚང་མ་དེ་ནི་དག་འདུག་མོལ་ལེན་ཅིག་དང་དོན་དག་པོ་གཟེར་མོ་ཡོང་ནའང་ཐད་པོ་གཟེར་མོ་མ་ཡོང་ནའང་ཐད་པོ་དེ་ཟུག་ཞིག་ཡོང་འདུག་ག་ལེ། ད་འོ་ཙོགས་ལ་དེ་ནི་དེ་ན་ཐོག་ལ་ང་ཏང་སྤེ་ར་སྙན་པོ་ཞིག་ཟེར་ནའང་འདྲ་མི་གཞན་པ་ཞིག་ཟེར་ནའང་འདྲ་མི་གཞན་མའི་གི་དེ་ནི་ང་ཏང་བསྟོད་པ་བཏང་ནའང་འདྲ་འབུག་ནའང་འདྲ་མི་གཞན་མའི་གི་དེ་ནི་ད་ཉེ་རང་ནི་མ་ན་མ་ན་འཛམ་བུ་གླིང་ནང་དེ་ནི་མི་དྲག་ཤོས་ཡིན་ནོག་ཟེར་ཅིག་ཅིག་ང་ཏང་གདོང་བསྟོད་ཅིག་བཏང་ན་དེ་ང་ཏང་མ་ན་འཛམ་བུ་གླིང་ནང་དེ་ནི་མི་དྲག་ཤོས་པོ་འགྱུར་ཉན་ཆ་ཞིག་ཡིན་ནོག་ག་ལེ། དེ་འགྱུར་ར་མེན་ནོག་ག་ལེ། སོང་པ་སང་ན་ཁོ་ཆོ་ནི་ཚིག་སྐམ་པོ་ནོག་ག་ལེ། འོ་མི་གཞན་མའི་གི་ཉེ་རང་རྐུན་མ་ཡིན་ནོག་ཁྱེད་རང་འདྲ་སྐུ་ཡིན་ནོག་ཁྱེད་རང་མི་ཚ་དེ་ནོག་ཟེར་ན་ཅིག་ང་ཏང་རྐུན་མ་འགྱུར་ཡིན་ན། ཅིག་ཁོ་སྤེ་ར་ང་ཏང་མི་གཞན་མའི་གི་སྤེ་ར་སོག་པོ་ཟེར་ཁན་པོ་རྐུན་མ་འགྱུར་ཡིན་ན་འདྲ་སྐུ་འགྱུར་ཡིན་ན་མི་ཚ་འགྱུར་ཡིན་ན་དེ་འགྱུར་ར་མེན་ནོག་ག་ལེ། འོ་ད་དེ་སོང་པ་སང་ན་དེ་ནི་ཚིག་ཚང་མ་ཁོ་ཚིག་སྐམ་པོ་ཡིན་ནོག་རྒྱལ་སྲས་བྱང་ཆུབ་སེམས་དཔའི་སྤྱོད་འཇུག་གི་ནང་དེ་ནི་ཚིག་ཚང་མ་དག་ས་ང་ཏང་དྲག་ཆལ་ཙོགས་སུ་ནོག་མ་འདུག་ག་ང་ཏང་དྲག་ཆལ་དྲག་བར་ལ་སོང་ཟེར་ཝེ་ཟེར་ཀུ་ཅོ་བཏང་ན་ཨ་ངོས་པའི་ནང་ཝེ་ཟེར་ཀུ་ཅོ་བཏང་ཁན་ནི་མི་ནོག་ལེ། ད་བདེན་པ་ང་ཏང་ཨ་ངོས་པའི་ནང་ཀུ་ཅོ་བཏང་ཁན་ནི་མི་ཞིག་ཡོད་དེ་ནོག་ཟེར་ན་མེད་པ་ནོག་ཁོ་ཁོ་རང་དྲག་ཆལ་བུ་ཟེར་ནོག་ལེ། འོ་ད་དེ་ཙོགས་ལ་དེ་ནི་ང་ཏང་ཅི་སྤེ་ར་སྙན་པོ་རིག་ད་བསྟོད་པ་རིག་སྨད་ར་རིག་ཟུར་ཐོབ་ན་ད་དེ་ཚང་མའི་ཀ་དེ་ནི་ང་ཏང་མ་ཅང་སྙིང་པོ་ཅིག་མེད་ཁན་པོ་ཡིན་པ་དེ་ནི་དེ་བོ་ཧ་གོ་དགོས་ཤེས་པོ་ཁེ་དེ་ན་མ་ཁག་ཆེན་མོ་ཡིན་ནོག་མོལ་ཏེ་འདུག་ག་ཇུ། སོང་པ་ཅིག་ད་བདེ་དང་མི་བདེ་སྙན་དང་མི་སྙན་དང་སོང་པ་ཅིག་ད་ས་ང་ཏང་རྒྱལ་སྲས་བྱང་ཆུབ་སེམས་དཔའི་སྤྱོད་འཇུག་ན་དེ་མོལ་ཏེ་འདུག་ག་དེ་མ་ཉམས་ལེན་ཡིན་ན་ང་ཏང་སེམས་མ་བབ་པོ་ཞིག་ནོག་ག་ལེ། བདག་ལ་བསྟོད་པ་གཞན་ཡོད་ན། སྨད་པར་མི་དགའ་ཅི་ཞིག་ཡོད། བདག་ལ་སྨད་པ་གཞན་ཡོད་ན། བསྟོད་པར་དགའ་བའི་ཅི་ཞིག་ཡོད་མོལ་འདུག་ག་ལེ། མ་ཚིག་གདམས་ངག་དེ་ཟབ་མོ་ནོག་ལེ། ད་ང་ཏང་ཚང་མ་མི་གཞན་མའི་གི་དེ་ནས་བསྟོད་ར་བཏང་ན་མ་ན་ཐད་ད་ནོག་ལེ། ཨ་ངོ་སུ་གི་ན་མི་གཅིག་གཅིག་གི་དེ་ནས་འབུག་ན་དེ་ནས་ང་ཏང་མ་ན་སེམས་ཟེར་ན་ཁོང་ཁྲོ་ཡོང་ནོག་ལེ། ད་དེ་དྲན་པའི་ཀ་དེ་ནས་ང་ཏང་ཆོས་ག་ཟུག་ཞིག་བསམ་བློ་བཏང་དགོས་ས་ནོག་ཟེར་ན། བདག་ལ་བསྟོད་པ་གཞན་ཡོད་ན་སྨད་པ་མི་དགའ་ཅི་ཟེར་ན། ད་ང་མི་ཁ་ཅིག་གི་དེ་ནས་བསྟོད་པ་བཏང་མཁན་ཅིག་ཡོད་ན་དེ་ནས་ང་ཐད་དགོས་ཤ་ཅིག་ཅི་རག་ཨ་ངོ་སུ་པའི་ཀ་ན་དེ་ནས་མི་བརྒྱ་ཕྲག་མང་པོ་དེ་ནས་ང་སྨད་ར་བཏང་ནོག་ཡིན་ནོག་པ་ལེ། ད་དེ་ངོ་སུ་པའི་ཀ་ན་དེ་ནས་ང་མི་བརྒྱ་ཕྲག་མང་པོ་དེ་ནས་སྨད་ར་བཏང་སེ་འབུག་མཁན་ཅིག་ཡོད་ན་ཁྱེད་རང་སེམས་འཚེར་དགོས་ཤེས་རག་དེ་ངོ་སུ་པའི་ཀ་ན་ཡང་མི་བརྒྱ་ཕྲག་མང་པོ་བསྟོད་པ་བཏང་ནོག་ད་དེ་ཁོ་རང་འཇིག་རྟེན་རེ་འགྲོ་སྟངས་ཁོ་རང་ཡིན་ནོག་པ་ལེ། དཔེར་ན་ང་ཏང་དག་ས་རྒྱ་གར་ངོ་ནས་ན་དེ་ནས་སྲིད་དི་ཚོགས་པ་མང་པོ་ཡོད་དེ་ནོག་པ་ལེ། དེ་ངོ་སུ་པའི་ཀ་ན་དེ་ནས་ང་ཏང་ད་ང་ཏང་ BJP ལི་ཌར་ཅིག་ཡིན་ན། ད་དེ་ངོ་སུ་པའི་ཀ་ན་ BJP ཚང་མ་ཞིག་གི་དེ་ན་མ་ན་བསྟོད་པ་བཏང་ནོག་ཁྱེད་རང་མ་ན་མ་ན་དྲག་པོ་ནོག་ཟེར་རིན་ཅིག་དང་། ཨ་ངོ་སུ་པའི་ཀ་ན་དེ་ནས་ཀོང་རེས་པ་ཚང་མ་ཁོ་མ་ན་བཙོག་པོ་ནོག་ཟེར་རིན་ཅིག་དང་། དེ་ངོ་སུ་པའི་ཀ་ན་ཡང་ BJP ཡ་ཁ་བཏང་ནོག་ཧ་ལེ། དེ་ཡིན་ནོག་ཧ་ལེ། ཡང་དེ་ན་ཙོགས་ལ་དེ་ངོ་སུ་པའི་ཀ་ན་ཡང་ཀོང་རེས་པ་ཙོགས་ཤིག་ཡིན་ན་དེ་ནས་ཀོང་རེས་པ་ཁོ་རང་ངོ་ནས་ལི་ཌར་ངོ་མ་དྲག་པོ་ནོག་ཟེར་དེ་ངོ་སུ་པའི་ཀ་ན་བསྟོད་པ་བཏང་ནོག་དེ་ངོ་སུ་པའི་ཀ་ན་ཡང་ BJP ཚོགས་པ་ངོ་ནས་ཁེ་དེ་ན་ང་ཏང་སྨད་ར་བཏང་ནོག་དེ་སོང་པ་སང་ན་དེ་ནས་བདག་ལ་བསྟོད་པ་གཞན་མ་ཞིག་ཡོད་ན་སྨད་མཁན་ཅིག་འབུག་མཁན་ཅིག་ཡོད་ན་དེ་ཀ་ན་དེ་ནས་ང་ཏང་སེམས་ཁོང་ཁྲོ་སྐྱེ་དགོས་ཤེས་རག་དེ་ངོ་སུ་པའི་ཀ་ན་ང་ཏང་ཡང་བསྟོད་མཁན་ཅིག་འབུག་མཁན་ཅིག་ཡོད་ན་ཨ་ངོ་སུ་པའི་ཀ་ན་བསྟོད་ར་བཏང་མཁན་ན་དེ་ཀ་སེམས་མི་ཐད་ཅ་ཅི་རག་མོལ་ཏེ་དོན་དག་པོ་ཁེ་དེ་ན་ང་ཏང་འོ་དེ་ཚང་མ་དེ་ནས་འཁོར་བའི་ནང་དེ་ནས་བསྟོད་སྨད་ཚང་མ་ལ་ཅང་སྙིང་པོ་མེད་པ་ནོག་བསམས་ཏེ་དེ་ནས་དེ་ཚང་མས་དེ་ནས་ཁོ་རང་རང་བཞིན་པོ་བསྟོད་སྨད་ཟེར་མཁན་པོ་ཁེ་དེ་ན་རང་ཕྱོགས་ལ་ཆགས་པ་དང་གཞན་ཕྱོགས་ལ་སྡང་བ། ཆགས་སྡང་གཉིས་ཀ་བཞེངས་ཏེ་དེ་ནས་དེ་ཟུག་ངོ་ཡོངས་སེ་ཡིན་མཁན་པོ་ཚང་མ་ཧ་གོ་སྟེ་དེ་ནས་ང་ཏང་སེམས་སི་ནང་མ་ན་ཞི་བདེ་སྐྱིད་པོ་ན་མཉམ་པོ་འདུག་དགོས་ཤེས་པོ་མ་ཁག་ཆེན་མོ་ནོག་ཇུ། ང་ཏང་དགོས་ཤེས་པོ་ཅི་དགོས་ས་ནོག་ཟེར་ན་མཉམ་པོ་སེམས་ལ་ཞི་བདེ། སེམས་ལ་སྐྱིད་པོ། ད་ཞི་བདེ་ང་ཏང་དགོས་ས་ནོག་ལེ། ད་སེམས་ལ་ཞི་བདེ་སྐྱིད་པོ་ཡོང་ཅེས་སི་ཕི་ཡ་དེ་ནས་འོ་ཙོགས་སེ་དེ་ནས་ང་ཏང་བསམ་བློ་རེ་བཏང་སེ་དེ་ནས་སེམས་ཡི་ག་དེ་ནས་ང་ཏང་སྐྱིད་པོ་ཐད་པོ་དགའ་མོ་ཡོང་ཅེས་ཤིག་མེད་ནས། ད་ཡང་དེ་མེན་པ་དེ་ནས་གཞན་མ་སྐྱིད་པོ་ཡོང་ཅེས་ཤིག་ང་ཏང་མེད་དོ་ནོག་སོང་པ་ཅིག་ད་དོན་དག་པོ་ང་ཏང་རྒྱལ་ལ་ཞིག་བྱུང་ནའང་འདྲ་རྒྱལ་ལ་ཞིག་མ་བྱུང་ནའང་འདྲ་བསྟོད་མཁན་ཞིག་བྱུང་ན་སྨད་ར་ཅི་བྱུང་ནའང་ཅི་ཚང་མ་དེ་ནས་ང་ཏང་རང་ལ་རང་དེ་བོ་ངོས་ལེན་བཅོས་སེ་དེ་བོ་ལ་དེ་ནས་ང་ཏང་ཨེག་སེབ་བཅོས་ཏེ་འོ་ད་དེ་ཨི་ཟུག་ཤིག་ཡིན་ཀ་ནོག་ཧ་བསམ་སེ་ཨི་ཚང་མ་དེ་ནས་འཁོར་བའི་རང་བཞིན་པོ་ཨི་ཙོགས་ཤིག་ཡིན་ཀ་ནོག་རང་ཕྱོགས་ལ་ཆགས་པ་དང་གཞན་ཕྱོགས་ལ་སྡང་བ་བྱས་ཏེ་ཨི་ཡོངས་སེ་ཡིན་ཀ་ནོག་བསམ་སྟེ་དེ་ནས་ང་ཏང་དེ་ཚང་མ་ཧ་གོ་ན་དེ་ནས་ང་ཏང་སེམས་པོ་དེ་ནས་མ་སྐྱིད་པོ་བདེ་མོ་ན་མཉམ་པོ་དེ་ནས་འདུག་ཐུབ་བ་ནོག་དེ་མེན་པ་དེ་ནས་ང་ཏང་མ་དཀགས་པོ་ཞིག་ནོག་བ་ཞིག་འོ་ད་དེ་ཟུག་ག་བསམ་བློ་སལ་དགོས་ཤེས་མ་ཁག་ཅན་ནོག་ཇུ། ད་བདེ་དང་མི་བདེ་སྐྱོན་དང་མི་སྐྱོན་དང་བསྟོད་སྨད་ཅིག་གི་འཇིག་རྟེན་ཆོས་བརྒྱད་པོ། བསྟོད་སྨད་ཅིག་གི་འཇིག་རྟེན་ཆོས་བརྒྱད་པོ་ད་བརྒྱད་འདུག་ག་ལེ། དེ་ཆོས་བརྒྱད་པོ་དེ་ནས་ཅི་ཅོ་དགོས་སོང་ནོག་ཟེར་ན་བདག་གི་ཡིད་ཡུལ་མིན་པར་མགོ་སྙོམས་མཛོད་ཟེར་ན་ད་བདག་གི་ཡིད་ཡུལ་མིན་པ་ཟེར་ན་དེ་ནི་སེམས་སི་སྒོ་ན་སེམས་སི་སྐད་དེ་ན་ཡིད་ཟེར་ན་སེམས་ད་ཟེར་ནོག་བ་ལེ། ད་ཡིད་ཡུལ་མིན་པ་ཟེར་ན་ད་སེམས་སི་སྒོ་ན་ཨི་ཡོ་མ་ན་ང་དྲག་པོ་ནོག་ད་ང་ཨི་ཡོ་ལ་མ་ན་ཐད་པོ་ཅོ་དགོས་བསམ་སེ་ཅི་ལོ་ད་ང་ད་ཡིད་ཡུལ་མིན་པ་ཟེར་ན་ད་ང་ད། ད་ཨི་ཡོ་ཅོ་ན་མ་ན་མ་འགྲིག་པ་ནོག་ད་ང་བསྟོད་པ་བྱུང་ན་ཐད་ཅེས་དང་སྨད་འབུག་མཁན་བྱུང་ན་མི་ཐད་ཅེས་དང་ང་སྤྱི་དོང་རྙེད་ན་ཐད་ཅེས་དང་མ་རྙེད་ན་མི་ཐད་ཅེས་པོ་ཨི་ཡོ་མ་ན་མ་འགྲིག་པ་ནོག་བསམ་སེ་དེ་ནས་རང་སེམས་སི་ཧ་གོ་སྟེ་ཡིད་ཡུལ་མིན་པ་ཟེར་ན་ད་དེ་བོ་རང་སེམས་སི་ནང་དེ་ནས་དེ་ཟུག་བསམ་ཅེས་པོ་ད་ང་ད་དེ་བོ་ཆོས་ནང་བཞིན་མེན་མཁན་པོ་དེ་ནས་ང་ད་ཧ་གོ་སྟེ། དེ་ནས་ཙམ་ཞིག་དེ་ནས་ང་ཏང་བསྟོད་མཁན་ཡོད་འགྲོ། སྨད་མཁན་ཡོད་འགྲོ། ཚིག་སྙན་པོ་ཟེར་མཁན་ཡོད་འགྲོ། མི་སྙན་པ་ཟེར་མཁན་ཡོད་འགྲོ། བདེ་བ་ཡོད་འགྲོ། སྡུག་བསྔལ་ཡོད་འགྲོ། དེ་ནས་ཅི་ལ་ཟེར་ང་ཏང་རྙེད་པ་ཡིན་འགྲོ། མ་རྙེད་པ་ཡིན་འགྲོ། དེ་ནས་དེ་བརྒྱད་པོ་མགོ་སྙོམས་མཛོད་ཟེར་ན་ད་དེ་བོ་འདྲ་འདྲ་ཅོས་མོལ་ཏེ་ནོག་ད། ད་འདྲ་འདྲ་ཅོས་ན་དེ་ནས་སེམས་སི་ནང་སྐྱིད་པོ་བཟོ་སྟེ་ཡོང་ཀྱག་ལེ། ད་འདྲ་འདྲ་ཅོ་མ་ཐུབ་ན་ད་དེ་ངོས་པའི་ཀ་ན་བསྟོད་མཁན་ཅིག་ཡོང་ན་སྐྱིད་པོ་ཚོར་ནོག་ཨ་ངོས་པའི་ཀ་ན་འབུག་མཁན་ཅིག་ཡོང་ན་སེམས་སི་ནང་སྐྱིད་པོ་ཡོང་མི་ནོག་དེ་ནས་ཁོ་སེམས་སི་ནང་སྐྱིད་པོ་མ་ན་རང་ན་རང་དེ་རང་སྡུག་རང་གིས་ཉོས་པ་མཐོལ་ལོ་བཤགས་མོལ་ལ་མི་འདུག་བ་ལེ། རང་ན་རང་དེ་ནས་ཁོ་སྡུག་བསྔལ་ཉོ་ཤ་ཞིག་མེད་ནས་དེ་ཀ་ན་ཕན་ཐོགས་ཤིག་མེད་པ་ནོག་བ་ལེ། དེ་སང་མི་གཞན་མའི་གི་བསྟོད་ར་བཏང་མཁན་ཅིག་ཡོད་ནའང་ཅང་མང་སེ་ཐད་ཆ་ཞིག་ཡང་མེད། འབུག་མཁན་ཅིག་ཡོད་ནའང་མང་སེ་ཅང་སེམས་སྡུག་པ་མེད་པའོ། ད་དེ་ཁོ་རང་འཁོར་བའི་རང་བཞིན་ཡིན་ནོག་འཁོར་བའི་ཆོས་ཉིད་ཡིན་ནོག་བསྟོད་སྨད་ཟེར་མཁན་ཚང་མ་བདེ་མི་བདེ་ཟེར་མཁན་ཚང་མ་ཁོ་རང་འཇིག་རྟེན་ནི་ཆོས་བརྒྱད་ཅིག་ནོག་ད་ཁོའི་ཀ་ཅང་མ་ན་སི་རི་ཡས་ཤིག་ལེན་དགོས་ཤ་ཅང་མི་ནོག་ཧ་བསམ་སེ་དེ་ནས་རང་སེམས་སི་ནང་དེ་ནས་དེ་བོ་ང་ཏང་ངོས་ལེན་བྱེད་ཐུབ་ན་དེ་ནས་ང་ཏང་མགོ་སྙོམས་སེ་དེ་ནས་སེམས་པོ་མ་ན་སྐྱིད་པོ་ན་མཉམ་པོ་ལུས་ཐུབ་པ་ནོག་ད་འོ་དེ་ཀ་དེ་ནས་ཚང་མ་མགོ་སྙོམས་ཟེར་ན་དེ་བོ་འདྲ་འདྲ་ཅོ་དགོས་ས་ནོག་མོ། ད་ང་ཏང་བསྟོད་སྨད་གཉིས་ཀ་འདྲ་འདྲ། བདེ་བ་དང་མི་བདེ་བ་གཉིས་ཀ་འདྲ་འདྲ། ཚིག་སྙན་པ་དང་མི་སྙན་གཉིས་ཀ་འདྲ་འདྲ། འོ་ད་དེ་བོ་ཅོ་དེ་བོ་ཅོ་ན་ནི་ཆོས་སི་ལག་ལེན་པོ་དེ་ནི་མ་དྲག་པོ་ཞིག་ནོག་མོལ་ཏེ་ནོག་ད། ཡ་ལེ་ད། ད་དེ་སྟིང་ན། ད་ང་ཏང་སྡིག་པའི་ལས་ཤིག་བསགས་ན་མཉམ་པོ་སྡིག་པའི་ལས་ཀྱི་འབྲས་བུ་བོ་ཁེ་ཏེ་ན་རང་ན་རང་མྱོང་ཆ་ཞིག་མེད་ནས་མི་གཞན་མ་རང་ང་ཏང་ཕྲུ་གུའི་ཕི་ཡ་སྡིག་པའི་ལས་བྱེད་འགྲོ། གྲྭ་པ་གུན་ནི་ཕི་ཡ་སྡིག་པའི་ལས་བྱེད་འགྲོ། རང་རྐྱེན་དྲུག་པོ་གུན་ནི་ཕི་ཡ་ལ། མི་གཞན་མ་གུན་ལ་དེ་ནི་ང་ཏང་སྒོ་ཟེར་ཁྱེར་ཆ་ཞིག་མ་ན་མེད་ཀ་ནོག་མོལ་ཏེ། ད་དེའོ་གསུང་ང་མཛད་དེ་འདུག་ག་ཇུ་ཡིན་ན། ད་དེའོ་ཅི་ནོག་ཟེར་ན་མཉམ་པོ། ཁྱོད་ཀྱིས་བྲམ་ཟེ་དགེ་སློང་ལྷ་དང་ནི། མགྲོན་དང་ཡབ་ཡུམ་དག་དང་བཙུན་མོ་དང་། འཁོར་གྱི་སླད་དུ་སྡིག་པ་མི་དགེ་སྟེ། དམྱལ་བའི་རྣམ་སྨིན་སྐལ་སྣོད་འགའ་མ་མཆིས། མོལ་འདུག་པ། ད་ཁྱོད་ཀྱིས་ཟེར་ན་ད་རྒྱལ་པོ་བདེ་སྤྱོད་བཟང་པོ་ཉེ་རང་མོལ་ཏེ་ནོག་པ་ཁྱོད་ཀྱིས། ད་བྲམ་ཟེ་ཟེར་ན་ད་ང་ཏང་དག་ས་ཆོས་ཅན་འདུག་མཁན་དག་ས་ང་ཏང་བྲམ་ཟེ་རིགས་ཟེར་རེ་དག་ས་ང་ཏང་ཙང་ཙོང་སྒོག་པ་དེ་ཟུག་ཅང་མ་ཟ། དེ་ནས་ཆོས་ཅན་འདུག་མཁན་ནི་ང་ཏང་དག་ས་རྒྱ་གར་ལ་བར་མིན་ཟེར་མ་ནོག་པ་ལེ། བར་མིན། བར་མིན་ནི་ཆོས་ཅོ་མཁན་བར་མ་ཟེར་འདུག་ག་ལེ། འོ་ད་བར་མིན་ནི་ཆོས་ཅན་འདུག་མཁན་ནི་དེ་ནས་བྲམ་ཟེ་གུན་ནི་ཕི་ཡང་དེ་ནས་ང་ཏང་སྡིག་པའི་ལས་ཅོ་ནའང་འདྲ། ཡང་ན་དེ་ནས་ང་ཏང་དགེ་སློང་གུན་ནི་ཕི་ཡང་དེ་ནས་ང་ཏང་སྡིག་པའི་ལས་ཅོ་ནའང་འདྲ། ད་དེ་རིང་དགེ་སློང་གུན་ང་ཞིག་ག་དགེ་འདུན་པ་གུན་དོན་དང་ཨ་ཅི་ལོ་སྐུ་རིམ་ལ་སྐྱོད་ཆ་ཡོད། ད་དགེ་འདུན་གུན་ནི་ཕི་ཡ་དེ་རིང་ཤ་ཉོས་སེ་ཁྱོང་བར་རྒྱལ་ཟེར་ཤ་ཉོས་སེ་ཁྱོང་ར་བར་བར་ལ་མ་ན་རྒྱ་རྒྱ་ཅོས་སེ་དགེ་འདུན་པ་དོན་དང་དྲག་པོ་ཕུལ་མཁན་ཅོས་སེ་དོན་དག་པོ་ང་ཏང་ཤ་ཉོས་སེ་ཁྱོང་འདུག་ག་ལེ། ད་དེ་བོ་དགེ་སློང་གུན་ནི་ཕི་ཡ་སྡིག་པའི་ལས་བསགས་ནང་དོན་དག་པོ། དེ་ནས་ད་དེ་སྡིག་པའི་ལས་གུན་དེ་ནས་ཡང་མི་གཞན་མ་སྒོས་བཏང་སེ་མེད་ཀ་ནོག་མོལ་ཏེ་ནོག། ད་དེ་ཙོགས་སི་སྤེ་ར་ཡིན་ནོག་ག་ལེ། དགེ་སློང་གུན་ནི་ཕི་ཡ་ཡིན་ནའང་འདྲ། ཡང་ང་ཏང་ལྷ་གུན་ནི་ཕི་ཡ། ད་དག་ས་ང་ཏང་ལྷ་གུན་ལ་དེ་ནས་དམར་མཆོད་ཅོ་ཅོ་རུ་བ་ལེ། ཁྲག་གི་སེམས་ཅན་བསད་དེ་དེ་ནས་དམར་མཆོད་དེ་མཆོད་པ་ཕུལ་ལེ་དེ་ཟུག་ཅོ་ཅ་ཚང་མ་ལྷ་གུན་ནི་ཕི་ཡ་ཡིན་འགྲོ། ཡང་ཤི་དེ་ནས་ང་ཏང་མགྲོན་པོ་ཟེར་ན་རང་མཛའ་བོ་རེ་ཅི་ལོ་ང་ཏང་སྐུ་མགྲོན་གུན་ནི་ཕི་ཡ། ད་ཐོ་རེ་ང་ཅིག་ག་མ་ན་སྐུ་མགྲོན་དྲག་པོ་ཡོང་ཆ་ད་ཁོང་ནི་ཕི་ཡ་ཤ་ཆང་དེ་ཚང་མ་དེ་ནས་གྲ་སྒྲིག་ཅོ་ཡོད་ཟེར་ཅིག་དང་དེ་ནས་སྐུ་མགྲོན་གུན་ལ་དོན་དང་དེ་ཟུག་ཕུལ་ཆ་ཅིག་ཕི་ཡ་དེ་ནས་ཤ་ཡིན་འགྲོ་ཆང་ཡིན་འགྲོ་ད་ཨ་རག་ཡིན་འགྲོ་ད་དེ་ཚང་མ་དེ་ནས་གྲ་སྒྲིག་ཅོ་ཅན་ཅོ་ནོག་པ་དེའོ། དེ་ནས་མགྲོན་པོ་གུན་ནི་ཕི་ཡ་དེ་ནས་ང་ཏང་སྡིག་པའི་ལས་ཅོས་སེ་ཡིན་ནོག་ཇུ། དེ་ནས་ཡང་ཡབ་ཡུམ་གུན་ནི་ཕི་ཡ་དེ་ནས་ང་ཏང་རང་ཡ་དེ་ནས་ད་ཨ་བ་ཨ་ལེ་ཨ་མ་ལེ་ཕི་ཡ་ཨ་ལེ་ཨ་བ་ལེ་ཨ་མ་ལེ་ཕི་ཡ་ཡང་ལ་མང་པོ་ཅོ་ནོག་པ་ལེ་ད། ད་ཅིག་ང་ཏང་ཨ་བ་ལེ་ཨ་མ་ལེ་གུན་ནི་ཕི་ཡ་དེ་ནས་མི་གཞན་མའི་གི་རང་ཡ་ཨ་བ་ཨ་མ་གུན་ལ་ཁ་བཏང་ང་འགྲོ་རང་ཡ་ཨ་བ་ཨ་མ་གུན་ལ་ཚོ་ཆན་བཏང་ན་ད་དེ་ཨ་བ་ཨ་མ་གུན་ནི་རྒྱབ་པ་ང་ཏང་ཕྱོགས་ལ་ལངས་ཏེ་དེ་ནས་ངའི་ཨ་བ་དེ་ཟུག་ཟེར་ཆ་ཅིན་ངའི་ཨ་མ་དེ་ཟུག་ཟེར་ཆ་ཅིན་ཟེར་ནི་དང་དེ་ནས་ང་ཏང་མི་གཞན་མ་འཛིང་མོ་བཏང་ཆ་ཁ་སྐད་ཆ་མི་འདྲ་མི་འདྲ་ཅོ་ནོག་པ་ལེ། འོ་ད་དེའོ་ཡབ་ཡུམ་གུན་ནི་ཕི་ཡ་དེ་ནས་ང་ཏང་སྡིག་པའི་ལས་བསགས་ཏེ་ནོག་པ་ལེ། འོ་ད་དེ་ན་ཙོགས་ལ་དེ་ནས་ཡབ་ཡུམ་དག་དང་། དེ་ནས་ཅི་ལོ་ད་ལེ་མགྲོན་དང་ཡབ་ཡུམ་དག་དང་བཙུན་མོ་དང་ཟེར། བཙུན་མོ་ཟེར་ན་ད་ང་ཏང་རྒྱལ་པོའི་བཙུན་མོའི་ཕི་ཡ། ད་ང་ཏང་ཡུལ་ལི་རྒྱལ་པོ་བཙུན་མོ་ཟེར་མཁན་ཡོད་དེ་ནོག་པ། དེ་ནས་ད་སྔན་མ་ཡིན་ན་དབང་རྒྱལ་པོའི་དབང་ཡོད་པ་སང་ན་དེ་ནས་བཙུན་མོ་གུན་དེ་ནས་ཡང་ཐུགས་ཐད་ཆ་སི་ཕི་ཡ་དེ་ནས་བཙུན་མོ་གུན་ནི་ཕི་ཡ་དེ་ནས་ང་ཏང་སྡིག་པའི་ལས་ཅོ་ག་ཡོད་དེ་ནོག་པ་ལེ། དེ་ནས་དེ་ན་ཙོགས་ལ་དེ་ནས་འཁོར་གྱི་སླད་དུ་ཟེར་ན་འཁོར་ཟེར་ན་ད་སེ་ང་ཏང་ད་ཅིག་འབངས་མི་སེར་དཔེར་ན་རྒྱལ་པོ་ཙོགས་ཤིག་ཡིན་ན་དེ་ནས་རྒྱལ་པོ་ཁོ་རང་རང་ཡང་དེ་ནས་འཁོར་རི་ཕི་ཡ་ཁོ་རང་རང་ཡང་དེ་ནས་མི་མང་སི་ཕི་ཡ་མི་སེར་རི་ཕི་ཡ་ད་ཁོ་རང་གུན་ནི་གཡོག་པོ་གུན་ནི་ཕི་ཡ་ད་དེ་ཟུག་གི་ཕི་ཡ་ཡང་དེ་ནས་སྡིག་པའི་ལས་ཆ་ཆ་མང་པོ་ཡོད་དེ་ནོག་པ་ཇུ། འོ་ད་དེ་ཚང་མ་འཁོར་གྱི་སླད་དུ་ད་དཔེར་ན་ང་ཏང་རང་རང་དེ་ནས་འབངས་མི་སེར་རང་རང་དེ་ནས་མི་མང་ཚང་མ་སྐྱོབ་ཆ་སི་ཕི་ཡ་དེ་ནས་ང་ཏང་རྒྱལ་པོ་དམག་བཏང་ན་ད་མི་མང་པོ་ཨ་དེ་ནས་ད་སྲོག་ག་ཚེ་སྲོག་ཤོར་ཏེ་སྡིག་པའི་ལས་མང་པོ་ཞིག་བསགས་ནོག་པ་ལེ། འོ་ད་དེ་ཙོགས་ལ་དེ་ནས་འཁོར་གྱི་སླད་དུ་ཟེར་ན་དེ་ནས་ང་ཏང་གཡོག་པོ་གུན་ཙོགས་ད་དེ་ཟུག་གུན་ནི་ཕི་ཡ་ཟེར་ཏེ་ནོག་པ་ལེ། འཁོར་གྱི་སླད་དུ། འཁོར་གྱི་སླད་དུའང་ཟེར་ན་ད་ང་ཏང་གཡོག་པོ་གཡོག་མོ་གུན་ནི་ཕི་ཡང་དེ་ནས་སྡིག་པ་མི་བགྱི་སྟེ་ཟེར་ན་ད་དེ་ཚང་མའི་ཕི་ཡ་སྡིག་པའི་ལས་པོ་ང་ཏང་མ་ཅོ་མོལ་ཏེ་ནོག་ད། བྲམ་ཟེ་ཕི་ཡ་མ་ཅོ། དགེ་སློང་ཕི་ཡང་སྡིག་པའི་ལས་མ་ཅོ། མགྲོན་པོ་གུན་ནི་ཕི་ཡང་མ་ཅོ། ལྷ་གུན་ནི་ཕི་ཡང་མ་ཅོ། ཡབ་ཡུམ་དང་དེ་ནས་བཙུན་མོ་དང་ད་དེ་ཚང་མའི་ཕི་ཡ་སྡིག་པའི་ལས་པོ་མ་ན་མ་ཅོ་མོལ་ཏེ་ནོག། ད་སྡིག་པའི་ལས་པོ་ཅོ་ན་དེ་ནས་ཅི་ཆ་ནོག་ཟེར་ན་དམྱལ་བའི་རྣམ་སྨིན། ད་དེ་སྡིག་པའི་ལས་ཅོ་མཁན་ནི་དེ་ནས་འབྲས་བུ་བོ་ནི་ཚེ་རྟིང་མ་དེ་ནས་ང་ཏང་དམྱལ་བའི་ནང་སྡུག་བསྔལ་མྱོང་ང་ནོག་ལེ། ད་དམྱལ་བའི་ནང་དེ་ནས་དེ་སྡུག་བསྔལ་མྱོང་ཙ་ན་ད་དེ་དམྱལ་བའི་ནང་དེ་ནས་སྡུག་བསྔལ་མྱོང་མཁན་ནི་དེ་ནས་དེ་ཅི་ཞུ་ནོག་ད་ང་ཏང་སྡིག་པའི་ལས་སི་དེ་ནས་ང་ཏང་འབྲས་བུ་ཚང་མ་དེ་ནས་རང་ན་རང་དེ་ནས་གང་ལྟར་མྱོང་ཆ་ཞིག་མིན་ན་དེ་ནས་དེ་བོ་གཞན་མ་གུན་ལ་སྒོ་སི་བཏང་ཆ་ཞིག་མིན་ན་མེད་མཁན་ནོག་མོལ་འདུག་ག་ཇུ། ད་དེ་ཙོགས་དེ་ནས་ང་ཏང་ཡང་ལོ་རྒྱུས་མང་པོ་ཡོང་འདུག་ག་ད། ད་ཚང་མ་དེ་ནས་ང་ཏང་ཡང་དག་ས་སངས་རྒྱས་ཞལ་བཞུགས་པའི་དུས་ལ་དེ་ནས་འཕགས་པ་དག་ས་ང་ཏང་མོའུ་འགལ་གྱི་བུ་དེ་ནས་ཁོང་དམྱལ་བའི་ནང་སྐྱོད་དེ། དེ་ནས་ལྟ་ན་མཉམ་པོ་དེ་ནས་དམྱལ་བའི་སེམས་ཅན་མ་ན་གཟུགས་པོ་ཆེན་མོ་ཞིག་ག་དེ་ནས་མ་ན་ལྕེ། ལྕེ་མ་ན་མ་ན་ཞིང་ཙོགས་ཆེན་མོ་ཞིག་ཡོད་མཁན་ཅིག་གི་ཀ་དེ་ནས་དེ་གུན་ནི་ལྕགས་ཀྱི་ཕུར་པ་བཏབ་སེ་དེ་ནས་དེ་ལྕེ་ཀ་དེ་ནས་ལྕགས་སི་ཟུག་ག་པད་ཐོང་ཤོལ་ལི་དེ་ནས་སྨན་འདུག་ག་ནས་དེ་ཟུག་གི་དེ་ནས་སྡུག་བསྔལ་ཡོད་མཁན་གུན་དེ་ནས་གང་དོན་དག་དེ་འཕགས་པ་དགྲ་བཅོམ་པ་དེ་ནས་དེ་བོ་གཟིགས་འདུག་ག་ལེ། དེ་ནས་དེ་བོ་གཟིགས་ས་ན་མཉམ་པོ་དེ་ནས་དེ་བོ་ཅི་རྣམ་སྨིན་ཅིག་ནོག་བསམ་སྟེ་དེ་ནས་ད་ཁོང་གཟིགས་ས་ན་མཉམ་པོ་དེ་ནས་དེ་བོ་མ་མཁྱེན་པ་སང་དེ་ནས་ཁོ་སངས་རྒྱས་མདུན་ལ་ཡོངས་སེ་དེ་བོ་ཞུས་པ་སང་ན་དེ་ནས་དེ་བོ་ཞུ་རུག་ག་ལེ། སྔན་མ་ང་ཏང་ཡུལ་ཅིག་གི་ནང་དེ་ནས་དགེ་སློང་ཅིག་ཡོང་འདུག་ག་ལེ། ད་དེ་དགེ་སློང་པོ་ལ་དེ་ནས་མི་གཞན་མ་ངོ་ནས་དེ་ནས་དད་པ་བཅོས་ཏེ་དེ་ནས་ཁོང་ང་ཅི་དང་མང་པོ་ཕུལ་ལེ་ཀྱག་ལེ། ད་མང་པོ་ཕུལ་པ་སང་ན་དེ་ནས་ཡང་ཞག་ཞིག་བཞག་ན་དེ་ནས་དེ་ཡུལ་པའི་ནང་དེ་ནས་ཡང་འཕགས་པ་དགྲ་བཅོམ་པ་ཅིག་དེ་ནས་མ་ན་ཡང་དགྲ་བཅོམ་ཐོབ་མཁན་ཅིག་དེ་ནས་མ་དྲག་པོ་ཞིག་དེ་ནས་དེ་ཡུལ་པའི་ནང་ཡོང་འདུག་ག་ལེ། ད་ཡོངས་པ་སང་ན་དེ་ནས་མི་ཚང་མ་དེ་ནས་དེ་འབུལ་བ་ཕུལ་ཆ་ཅིག་འགྲོ་མཇལ་ཁ་ཚང་མ་དེ་ནས་དེ་དགྲ་བཅོམ་པ་མཇལ་བ་སོང་ཟེར་ན་དེ་ནས་ཡང་སང་ནས་དེ་དགེ་སློང་པོ་ལ་དེ་ནས་ཁོང་ཅང་ཕུལ་མཁན་ཡོང་བ་མི་འདུག། མི་མཇལ་མཁན་མ་ན་ཡོང་བ་མི་འདུག་ག་ལེ། དེ་ནས་དེ་དགེ་སློང་པོ་དེ་ནས་སེམས་སི་ནང་མ་ན་ཕྲག་དོག་སོང་སྟེ། དེ་ནས་ཕྲག་དོག་སོང་སྟེ་དེ་ནས་དགྲ་བཅོམ་པ་ལ་མ་ན་མི་མང་ཚོ་ནས་ན་དེ་ནས་ཧྲུག་སེ་སྤེ་ར་མང་པོ་ཟེར་ཏེ་དེ་ནས་མ་ན་དགེ་སློང་པོ་ཨ་ཁ་ན་མ་ན་ཡུལ་ན་འཁྱམས་སེ་ཆ་རུག་ག་ལེ། དེ་ནས་ཡང་མི་མང་ཚང་མ་ལོག་སེ་དེ་ནས་ཁོ་རང་དེ་ནས་ཅི་དང་ད་འབུལ་བ་ཕུལ་ཆ་ཟིན་འགྲོ་ཅི་དང་ཕུལ་ཆ་ཟིན་འགྲོ་དེ་ནས་ཁོ་རང་ལོག་སེ་ཕུལ་འདུག་ག་ལེ། ཨོ་ཙོགས་སེ་དེ་ནས་ང་ཏང་ད་འཕགས་པ་དགྲ་བཅོམ་པ་དེ་ནས་མ་ན་སྤེ་ར་རྩོག་པོ་ཟེར་རེ་དེ་ནས་དེ་ཟུག་ཟེར་མཁན་པོ་བཞག་སྟེ་དེ་ནས་ཁོ་དག་ས་ཟག་པ་དམྱལ་བའི་ནང་སྐྱེས་སེ་ཨོ་ཟུག་ད་སྡུག་བསྔལ་མྱོང་དགོས་སེ་ནོག་མོལ་མཁན་པོ་སངས་རྒྱས་སི་མོལ་འདུག་ག་ལེ། ད་ཨོ་ཙོགས་ལ་དེ་ནས་ང་ཏང་ད་སྡིག་པའི་ལས་ཟུག་བཅོ་ན་མཉམ་པོ་དེ་ནས་དམྱལ་བའི་རྣམ་སྨིན་པོ་རང་ན་རང་མྱོང་ང་ནོག། ད་སོང་པ་སང་ན་དམྱལ་བའི་རྣམ་སྨིན་སྐལ་ནོར་ག་མ་སྐལ་ནོར་ཟེར་ན་སྐལ་པ་ཟེར་ནོག་བ་ལེ། འདུག་ང་ཏང་ཁོའི་སྐལ་པ་ཡིན་འདུག་ཁོའི་ང་ཏང་ཅི་ནོག་ལགས་སྤེར་ན་སྐལ་ལ་ཟེར་ན་ང་ཏང་སྐལ་ལ་ལེ། ཡི་ང་ཏང་གཞུང་པའི་ཅ་ལག་ཅིག་ཡོད་ན་ཡུ་ཕ་ལང་རིག་མའི་གྲོང་པའི་སྐལ་ལ་ཡིན། ཡུ་ཁོའི་སྐལ་ལ་ཡིན། ཡུ་ཁོའི་སྐལ་ལ་ཡིན་ཟེར་ང་ཏང་གཅིག་ན་གཅིག་ག་བཟོ་བ་མེད་ནོག་བ་ལེ། ད་དེ་ཙོགས་ལ་དེའི་སྡིག་པ་དགེ་སློང་གི་ཕི་ཡ་ཡིན། དེའི་སྡིག་པ་ལྷའི་ཕི་ཡ་ཡིན་འདུག། ངའི་མགྲོན་པོ་ནི་ཕི་ཡ་བཅོས་པིན་འདུག། ཡབ་ཡུམ་ཕི་ཡ་བཅོས་པིན་ཟེར་ཅིག་དང་དེ་ནས་དེ་བོ་ཨ་མ་བཟུང་བ་ཁོང་ནི་ཕི་ཡ་སྐལ་ལ་ཙོགས་ལ་བཟོ་སེ་བཏང་ཆ་ཞིག་ཀྱག་ཟེར་ན་དེ་བོ་བཟོ་སེ་བཏང་ཆ་ཞིག་མ་ན་མེད་ཀ་ནོག་མོལ་དུ་ནོག། དམྱལ་བའི་རྣམ་སྨིན་སྐལ་ནོར་དགའ་མ་མཆིས་ཟེར་ན་ད་དགའ་ཟེར་ན་ཙ་པིག་ཞིག་ཡང་དེ་ནས་ང་ཏང་བཟོ་སེ་བཏང་ཆ་ཞིག་མེད་ཀ་ནོག། ད་རང་ཡང་བསགས་ཀ་ནི་ལས་པོ་རང་ན་རང་མྱོང་ང་ནོག་མོལ་འདུག་ག། ད་དེ་སོང་པ་སང་ན་ད་དག་ས་ང་ཏང་སངས་རྒྱས་བཅོམ་ལྡན་འདས་སི་མདོ་ནའང་མོལ་འདུག་ག། རང་ཡང་ལས་བསགས་ཀ་ནི་དེ་ནས་འབྲས་བུ་བོ་ས་ལ་མི་སྨིན། ཆུ་ལ་མི་སྨིན། རྡོ་ལ་མི་སྨིན། དེ་ནས་ཟིན་གྱི་ཕུང་པོ་ཅི་ལོ་ཟིན་པའི་ཕུང་པོ་ཁོ་རང་མྱོང་བ་མོལ་འདུག་ག་ལེ། ང་ཏང་ལས་བསགས་ཀ་ནི་འབྲས་བུ་བོ་སའི་ཀ་སྨིན་ན་མི་ནོག། ཆུའི་ཀ་སྨིན་ན་མི་ནོག། རྡོ་ཨ་སྨིན་ན་མི་ནོག། རང་རང་ཡང་དེ་ནས་གཟུགས་པོའི་ཀ་ད་རང་ལས་ངན་པ་བསགས་ཀ་ནི་འབྲས་བུ་བོ་རང་རང་ཡང་དེ་ནས་གཟུགས་པོའི་ཀ་མྱོང་དགོས་སེ་ནོག་མོལ་མཁན་པོ་དེ་ནས་སངས་རྒྱས་སི་མདོ་ནའང་དེ་ནས་མ་གསལ་པོ་ཞིག་མོལ་ལ་མཛད་འདུག་ག་ཞུ། འོ་ད་དེ་སྐྱོད་པ་སང་ན་དེ་ནས་དམྱལ་བའི་རྣམ་སྨིན་སྐལ་ནོར་དགའ་མ་མཆིས་ཟེར་དེ་བོ་མ་ན་མེད་ཀ་ནོག། རང་ན་རང་མྱོང་དགོས་སེ་ནོག་མོལ་ཏེ་ནོག་ད། སྐྱོད་ད་ཞུ། ད་ད་དེ་སྟེང་ན་དེ་ནས་ང་ཏང་སྡིག་པའི་ལས་ཤིག་བཅོ་ན། ད་དེ་སྡིག་པའི་ལས་བཅོ་ཀ་ནི་དེ་ནས་འབྲས་བུ་བོ་ཁེ་དེ་ན། ད་སྡིག་པའི་ལས་ཚང་མ་ཁེ་དེ་ན་ང་ཏང་འབྲས་བུ་སྡུག་བསྔལ་མྱོང་ཆ་ཡིན་མཁན་པོ་དེ་ནས་ཧ་གོ་སྟེ་ནི་སྡིག་པའི་ལས་པོ་དེ་ནས་དེ་ན་མ་ལ་དེ་ནས་ང་ཏང་ད་སྤང་དགོས་ཙམ་ཉན་དེ་ནས་ང་ཏང་སྡིག་པའི་ལས་པོ་སྤང་དགོས་ཤེས་པོ་ཁེ་དེ་ན་མ་ཁག་ཆེན་མོ་ཞིག་ནོག་མོལ་འདུག་ག་ལེ། ད་དེ་བོ་ག་ཟུག་ཞིག་ནོག་ཟེར་ན། སྡིག་པའི་ལས་རྣམས་སྤྱོད་པར་དགའ་ཡང་ནི། དེའི་མོད་ལ་མཚོན་བཞིན་མི་སྤྱོད་ཀྱང་། འཆི་བའི་དུས་ལ་བབ་ན་སྡིག་པ་ཡི། ལས་ཀྱི་འབྲས་བུ་ལགས་པ་གང་ལགས་མངོན་པར་འགྱུར་མོལ་འདུག་ག། ད་དེ་ཁག་ཅན་འདུག་ག་ཡོད་ལེ། ད་དེ་ལ་ང་ཏང་དྲི་བ་ཅིག་བཏང་ན་འོ་ད་སྡིག་པའི་ལས་པོ་ཅང་བཅོ་ནའང་ཅང་ཆ་མི་འདུག་པ་ཟེར་ང་ཏང་དག་ས་དེ་བོ་ཟེར་མཁན་མ་ན་མང་པོ་ཡོང་འདུག་ག་ལེ། ང་ཏང་ཁ་ཅིག་གིས་དེ་ནས་རྫུན་གཏོང་རྐུན་མ་རྐུས་ད་ཅི་གཏོང་མི་འདྲ་མི་འདྲ་སྡིག་པའི་ལས་བཅོ་ནའང་དེ་ནས་མ་ན་ཁོ་ཕྱུག་པོ་ཆ་རུག། ང་ཏང་ཟེར་མཁན་མང་པོ་ཡོང་འདུག་པ་ལེ། ཁོ་མ་ན་ཙམ་ཞིག་སྡིག་པའི་ལས་བཅོ་ན་དེ་ནས་ཁོ་ནི་མ་ན་ཕྱུག་པོ་ཆོན་ཆ་རུག། ཡ་ཁ་ཅིག་གིས་དེ་ནས་མ་ན་ལས་དྲང་པོ་བཅོས་སེ་དེ་ནས་མ་ན་སྡིག་པའི་ལས་མ་བཅོ་ན་ཁོ་མ་ན་ཕྱུག་པོ་ཆ་གི་ཡོང་མ་ནུག་ཟེར་མཁན་ཙོགས་ང་ཏང་ཡོང་འདུག་ག་ལེ། དེ་ཚང་མ་སྡིག་པའི་ལས་དགེ་བ་ཡིན་ན་དགེ་བའི་དག་ས་ང་ཏང་སངས་རྒྱས་སི་མདོ་ཞིག་ན་མོལ་འདུག་ག་ལེ། ས་བོན་ཚ་བ་ལ་མདོ་སྡེ་ལས་བརྒྱ་པ་ན་ཅིག་ན་ཡིན་ཏེ་ཡོད་ད་ལེ། ཆེད་དུ་བརྗོད་པའི་ཚོམས་མིན་ན་ཅིག་ན་ཡིན་ཏེ་ཡོད་ད་གསལ་པོ་ཡིན་ན། ས་བོན་ཚ་བ་རྣམས་ལ་ནི་འབྲས་བུ་ཚ་བ་སྐྱེ་བར་འགྱུར། ས་བོན་མངར་བ་རྣམས་ལ་ནི་འབྲས་བུ་མངར་བ་སྐྱེ་བར་འགྱུར། སྤེལ་ཟླ་བྱ་བ་འདི་ཡིས་ནི། སྡིག་པའི་རྣམ་སྨིན་ཚ་བ་ཡང་། དཀར་པོའི་རྣམ་སྨིན་མངར་བ་ཡང་། མཁས་པ་ཡིས་ནི་ཤེས་པར་བྱ། མོལ་འདུག་ག་ལེ། དོན་དག་པོ་ས་བོན་ཚ་བ་རྣམས་ནི་འབྲས་བུ་ཚ་བ། ས་བོན་པོ་ང་ཏང་ས་བོན་པོ་ཚན་ཏེ་བཏང་ན་ང་ཏང་དག་ས་ཅི་ལོ་ང་ཏང་གཉེར་མ། གཉེར་མའི་དེ་ནས་ས་བོན་ཙོགས་ཤིག་དེ་ནས་ང་ཏང་ཞིང་གི་བཏབ་ན་ད་འབྲས་བུ་བོའང་དེ་ནས་ཚན་ཏེ་ཡོང་ཆ་ཞིག་མེད་ནས་མངར་མོ་ཡོང་བ་མ་ནོག་པ་ལེ། ཡང་ང་ཏང་ཞིང་ཁ་དེ་ནི་ཡང་མངར་མོ་ཡོང་ཆ་ཅིག་དེ་ནི་ང་ཏང་རྒྱུ་ས་བོན་ཅིག་བཏབ་ན་དེ་འབྲས་བུའང་མངར་མོ་ཡོང་ང་ནོག། ས་བོན་ཚ་བ་ན་ས་བོན་མངར་མོ། ད་དེ་ན་ཙོགས་ལ་སྡིག་པའི་རྣམ་སྨིན་པོ་དེ་ནི་ང་ཏང་ལས་བསགས་མཁན་པོ་བཞག་སྟེ་འབྲས་བུའང་ཚན་ཏེ། དགེ་བའི་ལས་དཀར་པོ་བསགས་མཁན་པོ་བཞག་སྟེ་མངར་མོ་ཙོགས་པོ་འབྲས་བུའང་དེ་ནི་མངར་མོ་ཡོང་ང་ནོག་མོལ་མཁན་པོ་སངས་རྒྱས་སི་གསལ་པོ་དེ་བོ་ང་ཏང་སངས་རྒྱས་གསུང་མཁན་གཅིག་པོ་ཡིན་པ་དེ་ནི་ང་ཏང་ཡིན་ན་ཟུག་ག་ད་ཁོ་ལྟས་བཏང་ན་ཁོ་གསལ་པོ་ནོག་ལེ། ནས་བཏབ་ན་ནས། གྲོ་བཏབ་ན་གྲོ། འབྲས་བཏབ་ན་འབྲས་སྐྱེ་ཆ་ཞིག་མེད་ནི་ནས་བཏབ་ན་གྲོ་སྐྱེ་ཆ་གྲོ་བཏབ་ན་ནས་སྐྱེ་ཆ་དེ་ཟུག་མ་ན་མ་ན་ཧར་གིས་ང་ཏང་ཡོང་ང་མེད་ནོག་ལེ། དེ་བོ་ང་ཏང་གསལ་པོ་ནོག། ད་དེ་སྐྱོད་པ་སང་ན་ད། ད་ཡིན་ན་ཡང་དེ་ནི་ང་ཏང་དེ་བོ་མཁྱེན་དགོས་ཤེས་མ་ཁག་ཅན་ཡིན་ནོག་ལེ། ད་ཚེ་འདི་ཀ་ང་ཏང་ཚེ་འདི་ཀ་ད་དང་ང་ཏང་བཤེས་སྤྲིང་ན་དང་ཞུས་སེ་མེད་ད་ལེ། ཅི་ལོ་སྣང་ན་སྣང་བའི་མཐར་ཐུག་མུན་པ་ན་མུན་ན་སྣང་བའི་མུན་མཐར་ཐུག་ཟེར་མཁན་ཅིག་གསུངས་སེ་མི་འདུག་ག་ལེ། ཚེ་སྔན་མའང་དེ་ནི་ང་ཏང་དགེ་བའི་ལས་བསགས་མཁན་པོ་བཞག་སྟེ་ཚེ་འདི་ཀ་ཅི་ཚང་མ་རྒྱལ་ལ། ཡང་ཚེ་འདི་ཀའང་དེ་ནི་ང་ཏང་ཡང་ལས་རྒྱལ་ལ་བསགས་ཏེ་ཚེ་ཕྱི་མའང་རྒྱལ་ལ་ཆགས་པོ་ལ་སྣང་བ་ན་སྣང་བ་དེ་མིན་པ་ཁ་ཅིག་ད་ཚེ་སྔན་མ་སྡིག་པའི་ལས་དགེ་བའི་ལས་བསགས་མཁན་པོ་བཞག་སྟེ་ཚེ་འདི་ཀ་མི་ལུས་ཐོབ། ད་ཚེ་འདི་ཀ་དེ་ནི་ང་ཏང་ཡང་ལས་ངན་པ་བསགས་འདུག་ན་དེ་ནི་སྣང་བ་ན་མུན་པ་འགྲོ་བ་ཟེར་མོལ་ཏེ་མི་འདུག་ག་ལེ། ད་ཚེ་འདི་ཀ་ད་ཚེ་སྔན་མ་ད་ཁོ་ལས་བཟང་པོ་བསགས་མཁན་པོ་བཞག་སྟེ་མི་ལུས་ཤིག་ཐོབ་སེ་ནོག། དེ་ནང་ཚེ་འདི་ཀ་དེ་ནི་ང་ཏང་ལས་ངན་པ་ད་མང་པོ་བསགས་མཁན་པོ་བཞག་སྟེ་ཁོ་ཚེ་ཕྱི་མའི་ཀ་དེ་ནི་ཁོ་འབྲས་བུ་སྡུག་བསྔལ་མྱོང་ཆ་ཞིག་ཡིན་ནོག་མེད་ནི་དེ་བོ་ཁོ་ཐར་ཆ་ཞིག་མ་ན་མེད་པ་ནོག་ག་ལེ། དེ་སྐྱོད་པ་སང་ན་དག་ས་ང་ཏང་སངས་རྒྱས་སི་མོལ་ཏེ་འདུག་ག། སྔ་མ་གང་བྱས་ད་ལྟའི་ལུས་ལ་ལྟོས། ཕྱི་མ་གང་བྱས་ད་ལྟའི་ལས་ལ་ལྟོས་མོལ་འདུག་ག་ལེ། ད་ཚེ་སྔན་མ་ང་ཏང་ཅི་ཅོས་སེ་ཡིན་མཁན་པོ་དག་ས་ང་ཏང་ལུས་པའི་ཀ་ན་ཧ་གོ་ནོག། ད་ཚེ་རྟིང་མ་ཅི་ཅོས་ཡིན་ཟེར་མཁན་པོ་དེ་ནི་ཚེ་འདི་གི་དག་ས་ང་ཏང་ཅོ་མཁན་ནི་ལས་པའི་ཀ་ན་ཧ་གོ་ནོག། ད་མི་ཅིག་ཅིག་རྐུན་མ་རྐུ་སེ་རྫུན་བཏང་སེ་མ་ན་མགོ་སྐོར་བཏང་ཅིག་ད་མི་འདྲ་མི་འདྲ་ཅོ་ནི་ཁོ་ཕྱུག་པོ་ཆེད་ན། ད་ཚེ་འདི་ཀ་ད་ཁོ་ཕྱུག་པོ་ཙོགས་ཤིག་སོང་སེ་ནོག་སྟེ། ཡིན་ན་ཡང་དེ་ནི་ཁོའི་དེ་ལས་ངན་པ་བསགས་མཁན་ནི་འབྲས་བུ་བོ་ཁེ་དེ་ན་ཚེ་ཕྱི་མ་སྡུག་བསྔལ་ཡོང་ཆ་ཞིག་ནོག་མེད་ནི་ཁོ་མི་ཡོང་ཆ་ཞིག་མ་ན་མེད་ནོག་ལེ། ད་ཁོ་ཕུགས་ལ་མཐོང་ཆ་པོ་ཁེ་དེ་ན་ང་ཏང་དྲག་པོ་ཆ་མཁན་ཙོགས་ཤིག་མཐོང་ཆ་མེད་ནི་ཕུགས་ལ་ཁོ་ལས་ངན་པ་བསགས་མཁན་པོ་བཞག་སྟེ་ཁོ་གནོད་དེ་གནོད་མཁན་པོ་ཁེ་དེ་ན་མ་གསལ་པོ་ནོག་ལེ། དེ་བོ་ང་ཡིན་ན་ཟུག་གི་དཔེ་ཙོགས་ཤིག་ཞུ་ན་དང་ན་ཅིག་ཅེ་ན་ང་ཞུ་སང་ཞུ་དེ་ཡོད། ད་ཚེ་ང་ཏང་ཞིང་པ་ངོ་ནས་ང་ཏང་ཞིང་ལ་ཅོས་སེ་ཕི་ཡ། མདང་དེ་རིང་ད་ང་ཏང་མདང་དེ་རིང་ད་ཙ་པིག་ཉུང་ཙེ་བཀོལ་ཏེ་ནོག། དེ་ནས་བར་ཅིག་བར་ཅིག་ག་ང་ཏང་དག་ས་ཁ་ཆུ་ལས་ལུད་ཀུན་ང་ཏང་ཞིང་ངོ་ལ་བཀོལ་ལ་མི་འདུག་ག་ལེ། ད་ཁ་ཆུ་ལས་ལུད་པོ་ཅི་པ་བཀོལ་ནོག་ཟེར་ན་མ་ན་བོང་ཤན་སྐྱེ་རུག། ཀི་ལོ་1་ཡོང་ས་ཀ་ཀི་ལོ་10་ཡོང་འདུག། ཀི་ལོ་100་ཡོང་ས་ཀ་ཀི་ལོ་1000་ཡོང་འདུག་ཟེར་རིན་ཅིག་དང་ད་མ་ན་མང་པོ་ཡོང་འདུག་ཟེར་རིན་ཅིག་དང་ང་ཏང་དེ་བོ་བཀོལ་ཏེ་ནོག་པ་ལེ། ད་བདེན་པ་དེ་བོ་མང་པོ་ཡོང་ཟེར་ནོག་པ། དེ་བོ་ཕུགས་ལ་བསམ་བློ་བཏང་ན་དེ་བོ་ཕན་པོ་ཅིག་འགྱུར་ཏེ་ནོག་པ་ཟེར་རེ་བསམ་བློ་བཏང་ན། ད་དག་ས་ཊེམ་པོ་ར་རི་ཁེ་དེ་ན་ང་ཏང་ན་ཟུང་ད་མེད་ན་ལོ་ཁ་ཅིག་གི་ཕི་ཡ་ད་ཁོ་ཨ་ཟུག་ཅི་ལོ་ཀི་ལོ་100་ཡོང་ས་ཀ་ཁོ་1000་ཡོང་འགྲོ་སྟེ། ཡིན་ན་ཡང་དེ་བོ་ཁེ་དེ་ན་ང་ཏང་ཡོང་ཆ་ཆེ་ནས་དེ་ནི་མི་རབས་གཅིག་གཉིས་ཆ་ན་མཉམ་པོ་ཁེ་དེ་ན་ཞིང་ངི་ཁོ་རང་མ་ན་ས་ཁོ་རང་ཚང་མ་དེ་ནི་མ་ན་བཙོག་པོ་ཆགས། ད་དང་ངེད་ཅག་མཁྱེན་མཁྱེན་པ་རང་དང་དེ་རིང་ང་ཏང་ཨེག་རི་ཀལ་ཅར་ངོ་ནི་མཁས་པ་ཆེན་མོ་ངོ་ནི་ཙམ་ཞིག་གསུང་ང་མཛད་འདུག། དག་ས་ང་ཏང་པན་ཇབ་ངོ་ནི་ཇ་ག་མང་པོ་ཞིག་ཡིན་ན་མ་ན་ད་ས་ཁོ་རང་མ་ན་འོ་ཙོགས་ཤིག་ཁ་ཆུ་ལས་ལུད་ངོ་ནི་ཀོ་ལེ་ཀོ་ལེ་ཀོ་ལེ་ས་ཁོ་རང་མ་ན་ཞིག་སེ་ཅང་མི་སྐྱེ་ཤ་ཟུག་གྱུར་ཁན་ནི་ང་ཏང་ཐོ་ཟོ་དེ་ཟུག་འདུག་ག་ལེ། ད་དེ་སོང་པ་སང་ན་ཐོང་ཟོ་ང་ཏང་ད་ཙ་པིག་གོ་མེ་པི་ཀ་དེ་ནི་མང་པོ་ཡོང་ཁན་ཅིག་མཐོང་ནོག། དེ་ཡིན་ན་ཡང་ཕུགས་ལ་ད་ནི་མ་མང་པོ་གནོད་ཡོང་སེ་ད་ཞིང་པོའང་འཕྲོ་བརླག་སོང་། མི་ངོ་ནི་གཟུགས་པོའང་འཕྲོ་བརླག་སོང་། ཁོར་ཡུག་པོ་ལའང་འཕྲོ་བརླག་སོང་སེ་ཅི་ཚང་མའི་ཀ་དེ་ནི་གོད་ཀ་མ་ཆེན་མོ་ཞིག་ཡོང་ཆ་ཞིག་མེད་ནས་དེ་ཀ་ན་དེ་ནི་ང་ཏང་ཕན་པོ་ཅིག་ཡོང་མི་འདུག་པ། ད་འོ་དེ་ང་དཔེ་བོར་དང་ཟེར་ན་ལེ། ད་འོ་དོ་ཙོགས་ལ་ད་ཁོ་སྡིག་པའི་ལས་ཅོ་ཁན་ནི་མི་ཞིག་གི་དེ་ནི་ཚེ་འདི་ཀ་ཐོང་ཟོ་ད་ཁོ་མ་ན་ཕྱུག་པོ་ཆ་ཁན་ཙོགས་དེ་ཟུག་ཞིག་གྱུར་ནའང་དོན་དག་པོ་ཕུགས་ལ་དེ་ནི་ཁོ་མ་ན་ཡང་གནོད་ཆ་ཞིག་དེ་ཟུག་ཞིག་དེ་ནི་མང་པོ་ཞིག་ཡོང་ཁན་བོ་ད་ཁོ་གསལ་པོ་ནོག་ག་ལེ། ད་དེ་སྐྱོད་པ་སང་ན་དེ་ནི་ང་ཏང་ལས་ཡོང་ཆ་པོ་ལ་ལས་སི་ཚིར་ཀ་ལ་དེ་ནི་ལས་བཞི་ཡོང་ནོག་ག་ལེ། ཡིན་གཅིག་མིན་གཅིག་དེ་ནི་ང་ཏང་ལས་དགེ་བ་ཞིག་ཡིན་འགྲོ། ལས་སྡིག་པ་ཞིག་ཡིན་འགྲོ། དེ་ནི་ལས་པོ་བསགས་ན་དེ་ནི་འབྲས་བུ་བོ་ཁེ་དེ་ན་དག་ས་རང་ཁོ་རང་ཚེ་ཁོ་རང་འདི་ཀ་ཡོང་དགོས་ཤ་ཞིག་ཡང་དེ་ནི་ཅང་མེད་པ་ནོག་ག་ལེ། ད་ལས་སི་ཚིར་ཀ་བོ་ལ་ཁེ་དེ་ན་ང་ཏང་བཞི་ཡོད་ཀྱག། ཀ་བོ་ལ་སྐྱེས་ན་མྱོང་འགྱུར་གྱི་ལས། འོ་ལན་གྲངས་ཅན་ལ་མྱོང་འགྱུར་གྱི་ལས། མཐོང་ཆོས་མྱོང་འགྱུར་གྱི་ལས། མྱོང་བ་མ་ངེས་པའི་ལས་ཞུས་ཏེ་དེ་ནི་ང་ཏང་ལས་བཞི་ཡོང་འདུག་ག་ལེ། ལས་པོ་ལ། ད་མཐོང་ཆོས་དེ་ནི་དེ་བཞི་ག་ཟུག་ཨ་ནོག་ཟེར་ན་མཉམ་པོ་ཁེ་དེ་ན་ང་ཏང་ད་ལས་དེ་བཞི་ནང་ན་དེ་ནི་གོ་མ་ཁེ་དེ་ན་ང་ཏང་དག་ས་ཅི་ཞུ་ནོག་ད། དག་ས་ཡ་ཟུག་ཞུ་ནོག་པ། དག་ས་སྐྱེས་ན་མྱོང་འགྱུར་གྱི་ལས་ཞུ་ན་མཉམ་པོ་ཁེ་དེ་ན་ང་ཏང་དགེ་བའི་ལས་ཤིག་བསགས་ག་འགྲོ། སྡིག་པའི་ལས་ཤིག་བསགས་ག་འགྲོ། ད་དགེ་བ་ན་སྡིག་པའི་ལས་ཤིག་ཅི་བསགས་ནའང་དེ་འབྲས་བུ་བོ་ཁེ་དེ་ན་ང་ཏང་རང་ཅབ་ཤི་སེ་ཚེ་རྟིང་མའི་ཀ་དེ་ནི་མྱོང་ཆ་པོ་ལ་ཁེ་དེ་ན་ང་ཏང་སྐྱེས་ན་མྱོང་འགྱུར་གྱི་ལས་ཞུ་ནོག། ད་དཔེར་ན་དགེ་བའི་ལས་ཤིག་བསགས་ན་ད་ཚེ་འདི་ཀ་དགེ་བའི་ལས་བསགས་མཁན་པོ་བཞག་སྟེ་ཚེ་རྟིང་མ་ང་ཏང་ཤི་སི་རྟིང་མ་ལ་ཡང་སྐྱར་ང་ཏང་མི་ལུས་ལ་མི་ལུས་ཐོབ་ཅེས་ཡང་མེད་ན་ང་ཏང་ལྷ་ཡུལ་ལ་སྐྱེ་ཅེས་སོགས་སུ་དེ་ནི་དེ་སོགས་སུ་དེ་ནི་འབྲས་བུ་མྱོང་མཁན་པོ་ལ་ད་དགེ་བ་ཙོགས་ཤིག་ནོག་ལེ། ཡང་ང་ཏང་ཚེ་འདི་ཀ་དེ་ནས་ཡང་ང་ཏང་ཚེ་འདི་ཀ་དེ་ནས་སྡིག་པའི་ལས་བསགས་ཏེ་དེ་ནས་མ་ན་ཚེ་འདི་ཀ་དེ་ནས་ང་ཏང་སྡིག་པའི་ལས་དེ་ནས་མང་པོ་ཞིག་བསགས་ཏེ་དེ་ནས་དེ་སྡིག་པའི་ལས་བསགས་མཁན་པོ་བཞག་སྟེ་དེ་ནས་ཚེ་རྟིང་མ་དེ་ནས་ང་ཏང་ཡང་འབྲས་བུ་དེ་ནས་ཤི་མ་ཐག་ཏུ་དེ་ནས་དམྱལ་བའི་ནང་སྐྱེ་ཅེས་སོགས་ཡི་དྭགས་ལ་སྐྱེ་ཅེས་སོགས་དེ་ཟུག་གི་དེ་ནས་ང་ཏང་གནས་སུ་སྐྱེས་ཏེ་དེ་ནས་ཡང་ང་ཏང་འབྲས་བུ་སྡུག་བསྔལ་མྱོང་མཁན་པོ་དེ་བོ་ལ་སྐྱེས་ནས་མྱོང་འགྱུར་གྱི་ལས་ཟེར་ནོག། དེ་བོ་ཁོ་ཡོད་ཐག་ཆོད་ཡོད་ནོག་ལེ། དེ་ནས་ཡང་ད་ང་ཏང་ཡང་ལས་སི་ཚིར་ཀ་ཅིག་དེ་བོ་ཀྱག་དེ་ལ་ལན་གྲངས་གཞན་ལ་མྱོང་འགྱུར་གྱི་ལས་ཟེར་ནོག་ལེ། དག་ས་ང་ཏང་ཨི་ཀ་ཚེ་འདི་ཀ་དགེ་བའི་ལས་ཤིག་བསགས་ན་ད་དེ་དགེ་བའི་ལས་བསགས་མཁན་ནི་འབྲས་བུ་བོ་ཚེ་རྟིང་མའི་ཀ་མ་མྱོང་བ་ཡང་ཚེ་རྟིང་མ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 ་ཞིག་གི་མྱོང་ཅེས་པོ་ལ་དེ་ནས་ལན་གྲངས་གཞན་ལ་མྱོང་འགྱུར་གྱི་ལས། ད་ཚེ་ང་ཏང་སངས་རྒྱས་སི་མདོ་སྡེ་ལས་བརྒྱ་པ་ཞུ་མཁན་མེད་ན་མོལ་ཏེ་འདུག་ག་ལེ། ལུས་ཅན་རྣམས་ཀྱི་ལས་རྣམས་ནི། བསྐལ་པ་བརྒྱར་ཡང་ཆུད་མི་ཟ། ཚོགས་ཤིང་དུས་ལ་བབ་པ་ན། ཅི་ལ་ད། ཚོགས་ཤིང་དུས་ལ་བབ་པ་ན། ད་དེ་ཚིག་བར་ཆད་ཆེ་ན་ཡང་ལེ། ལུས་ཅན་རྣམས་ཀྱི་ལས་རྣམས་ནི། བསྐལ་པ་བརྒྱར་ཡང་ཆུད་མི་ཟ། ཚོགས་ཤིང་དུས་ལ་བབ་པ་ན། ད་དོན་དག་པོ་དེ་འབྲས་བུ་མྱོང་བ་ནོག་ཟེར་ཞིག་ད། རྗེད་ཆེ་ན་ད། རི་ག་ཟེར་ཅེས་ད་ལེ། ཚོགས་ཤིང་དུས་ལ་བབ་པ་ན་འབྲས་བུ་ཉིད་དུ་སྨིན་པར་འགྱུར་མེད་ནས། ཚོགས་ཤིང་དུས་ལ་བབ་པ་ན་འབྲས་བུ་ཉིད་དུ་སྨིན་པར་འགྱུར། ཚུགས་ཤིང་དེ་ཡོད་ད་ལེ། ཚོགས་ཤིང་དུས་ལ་བབ་པ་ན་འབྲས་བུ་ཉིད་དུ་སྨིན་པར་འགྱུར། ད་དོན་དག་པོ་ཅི་མོལ་ཏོག་ཟེར་ན་མཉམ་པོ་ལུས་ཅན་རྣམས་ཀྱི་ལས་རྣམས་ནི། བསྐལ་པ་བརྒྱར་ཡང་ཆུད་མི་ཟ། ད་ང་ཏང་ངོ་ནི་ལས་བསགས་མཁན་ནི་འབྲས་བུ་བོ་བསྐལ་པ་བརྒྱ་ཆ་ན་ཡང་དེ་ནི་དེ་བོ་ཆུད་ཟོས་ཆ་མེད་ནོག། དེ་བོ་འཕྲོ་བརླག་ཆ་མེད་ནོག། ལུས་ཅན་རྣམས་ཀྱི་ལས་བསྐལ་པ་བརྒྱར་ཡང་ཆུད་མི། ཚོགས་ཤིང་དུས་ལ་བབ་པ་ན་ཟེར་ན་ཁོའི་རྒྱུ་རྐྱེན་དེ་ཚང་མ་ཚོགས་ཏེ་ཨ་ཟུག་ཆ་ན་མཉམ་པོ་དེ་ནི་ཉི་མ་གཅིག་དེ་ནི་ཁོའི་འབྲས་བུ་བོ་དེ་ནི་ཏན་ཏན་མྱོང་ང་ནོག། མོལ་ཏེ་ཚོགས་ཤིང་འབྲས་བུ་ཉིད་དུ་སྨིན་པར་འགྱུར་མོལ་འདུག་ག་ལེ། ད་དེ་སོང་པ་སང་ན་དེ་ནི་ང་ཏང་ལན་གྲངས་གཞན་ལ་མྱོང་འགྱུར། ཚེ་འདི་ཀ་དེ་ནི་ང་ཏང་འབྲས་བུ་སྡུག་བསྔལ་ལ་མྱོང་ན་དེ་ལས་སི་འབྲས་བུ་བོ་གི་དེ་ན་མ་ན་ཚེ་སྔན་མའི་གི་དེ་ནི་ལས་བསགས་མཁན་པོ་ཡིན་ཆོག་ནོག། ཡིན་གཅིག་མིན་གཅིག་ཚེ་སྔན་མའི་ཡིན་ཆོག་མ་ནོག་ག་ལེ། སངས་རྒྱས་བཅོམ་ལྡན་འདས་སི་དེ་ནི་ཞབས་ལ་ཚེར་མ་ཟུག་འདུག་ག་ལེ། སངས་རྒྱས་བཅོམ་ལྡན་འདས་ཀྱི་དེ་ནི་ཞབས་ལ་ཚེར་མ་ཟུག་ཅེས་པོ་གི་དེ་ན་སངས་རྒྱས་བཅོམ་ལྡན་འདས་མ་ན་ལོ་མ་ན་སྟོང་ཕྲག་མང་པོའི་སང་ལ་དེད་དཔོན་སྙིང་རྗེ་ཆེན་པོ་ཟེར་མཁན་ནི་དེ་ནི་སྐྱེ་བ་བླངས་པའི་སྐབས་ལ་དེ་ནི་མི་ནག་མདུང་ཐུང་ཅན་ཟེར་མཁན་ནི་དེ་ནི་བསད་མཁན་ནི་དེ་ལས་ཀྱི་རྣམ་སྨིན་གྱི་འབྲས་བུ་གི་དེ་ན་མྱོང་སྟེ་མོལ་འདུག་ག་ལེ། དེ་ན་ཙོགས་ལ་མདང་ང་ཏང་ཨི་ཀ་མགོན་པོ་ཀླུ་སྒྲུབ་པའི་ཞག་ཅིག་ང་ཏང་རྣམ་ཐར་པོ་ཞུས་སོང་ནོག། དེ་མགོན་པོ་ཀླུ་སྒྲུབ་པའི་རྣམ་ཐར་ཡིན་ན་ཅི་མོལ་ཏེ་འདུག། དེ་ནི་དག་ས་ང་ཏང་རྒྱལ་པོའི་སྲས་སི་དེ་ནི་ཁོང་ངི་དབུར་སྦྱིན་པ་སལ་ལ་མཛད་ཟེར་ཞུས་ཟ་ན། ད་དེ་ནི་ང་མཚོན་ནི་སྒོ་ན་དེ་ནི་ལས་བསགས་མཁན་ནི་སེམས་ཅན་བསད་མཁན་ནི་སྡིག་པའི་ལས་པོ་ཚེ་རབས་ལྔ་བརྒྱའི་སྒོ་ན་དག་ས་མེད། ད་སྔན་མ་ཞིག་ང་རྩྭ་བཏུ་མཁན་ནི་དེ་ནི་སྐྱེ་བ་བླངས་པའི་དུས་ཤིག་ག་དེ་ནི་ང་རྩྭ་ཀུ་ཤའི་ནང་ཨ་ཟུག་བཅོས་ཟ་ན་དེ་འབུ་ཚིག་ཨ་ཟུག་མང་པོ་ཞིག་པིན། དེ་ནི་དེ་ང་ད་རུང་ལས་སི་ལྷག་མ་ལུས་ཏེ་ཡོད། དེ་ནི་སོང་པ་ད་རྩྭ་ཀུ་ཤ་ན་བཅར་ན་དེ་ནི་ང་ངའི་སྐད་ཆ་རིན་མོལ་མཁན་པོ་མོལ་འདུག་ག། ད་དེ་ཙོགས་ལ་ཁོ་ལས་ཟེར་མཁན་པོ་གི་དེ་ནི་མ་ཨ་ཟུག་ཆེན་མོ་འདི་འདུག་ག་ལེ། ད་ཡིན་ན་ནི་མཉམ་པོ་དེ་ནི་འབྲེལ་ཏེ་དེ་ནི་ང་ཏང་ཡང་ལོ་རྒྱུས་ཤིག་ཡང་འདུག་མི་འདུག་ག་ང་ཏང་ཨ་ཟུག་ན་ལེ། དེ་ལོ་རྒྱུས་ཟེར་ན་ད་སྔན་མ་ང་ཏང་ཡང་གྲོང་པ་ཕྱུག་པོ་ཞིག་ག་དེ་ནི་ང་ཏང་ཕྲུ་གུ་ཞིག་ཡོང་འདུག་ག་ལེ། ད་གྲོང་པ་ཕྱུག་པོ་ལྷོན་པོ་ཞིག་གི་ཕྲུ་གུ་ཞིག་ཡོང་འདུག་ག། ད་ཕྲུ་གུ་ཡོད་པ་ཙ་ན་དེ་ནི་ཕྲུ་གུ་གི་དེ་ན་ཆེན་མོ་རེ་སོང་ཟེར་ན་དེ་ནི་ང་གྲྭ་པ་བཅོས་ཟེར་འདུག་ག་ལེ། དེ་ནི་ཁོ་གྲྭ་པ་བཅོས་སི་འདོད་པ་ཡོང་ན་མཉམ་པོ་དེ་ནི་ཨ་ཕ་ཨ་མ་ངོ་ནི་ཁོ་མ་ན་གྲྭ་པ་བཅོ་བཅུག་པ་ནོག་ག་ལེ་མ་ན། ད་ཨ་ཕ་ཨ་མ་ངོ་ནི་ཟེར་ནི་ཁོ་མ་ན་གྲྭ་པ་མ་ན་བཅོ་མ་བཅུག་པ་སང་དེ་ནི་ཁོ་དེ་བསམ་འདུག་ག། ད་ངས་ང་གྲྭ་པ་བཅོ་ཅེས་མ་འདོད་པ་ཆེན་མོ་རོ། ད་ང་ཨི་གཟུགས་པོ་བོ་དེ་ནི་མ་ན་ཤི་སྟེ་ད་ཡང་སྐྱེ་བ་ཞིག་དེ་ནི་ཨི་ན་ཟུག་གི་མ་ན་མི་ཕལ་པ་ཞིག་གི་དེ་ནི་སྐྱེ་བ་བླངས་ཏེ་དེ་ནི་ང་གྲྭ་པ་ཅིག་བཅོ་ཡིན་བསམ་སྟེ་དེ་ནི་ཁོ་རི་ཀ་ན་མཆོངས་འདུག། དེ་ནང་ཤི་ཡ་མི་འདུག། ཆུ་ནང་མཆོངས་འདུག། དེ་ནང་ཤི་ཡ་མི་འདུག། དུག་ཟ་རུག། དེ་ནང་ཤི་ཡ་མི་འདུག། ད་ཁོ་ལས་པོ་དེ་ནི་མ་སླེབས་ན་དེ་ནི་ཁོ་ཤི་སྟེ་མི་འདུག་ག་ལེ། དེ་ནི་ད་ལྟ་མ་ང་མ་ཤི། ད་ལྟ་ང་ཤི་ཡ་ཟེར་པི་ཡ། ད་ངས་ཨ་ཟུག་བཅོ་ཡིན་བསམ་འདུག་ག་ལེ། རྒྱལ་པོའི་བཙུན་མོ་ངོ་ནི་ཅ་ལག་ན་རྒྱན་ཆ་ཚང་མ་ཅིག་བཀོག་ཡིན། དེ་བཀོག་ན་ང་རྒྱལ་པོའི་ཆད་པ་ཕོག་སྟེ་དེ་ནི་ཤི་ཡིན་བསམ་སྟེ་དེ་ནི་རྒྱལ་པོ་ཨ་ཟུག་ག་སོང་སྟེ་དེ་ནི་རྒྱལ་པོའི་ཨ་ཟུག་ངོ་ཅི་ལ་ཡི་བཙུན་མོ་ངོ་ནི་རྒྱན་ཆ་ངོ་དེ་ངོ་བཀོག་སྟེ་ན་ཤོར་འདུག་ག་ལེ། དེ་བོ་ཤོར་ན་མཉམ་པོ་དེ་ནི་རྒྱལ་པོས་མདའ་བཏང་སོང་ན་མདའ་ལམ་པོ་གསུམ་བཏང་སྟེ་ཡང་མདའ་མ་ཕོག་པ་མདའ་ལོག་སྟེ་ཡོང་འདུག་ག་ལེ། ད་མ་ན་ཅི་ཡིན་བསམ་སྟེ་དེ་ནི་མ་ན་རྒྱལ་པོའང་དེ་ནི་ཧ་ལས་སྟེ་དེ་ནི་ཁྱེད་རང་ཅི་ཡིན་ཟེར་བ་མཉམ་པོ་དེ་ནི་ཁོས་ཟེར་འདུག་ག་ལེ། ད་ང་ནི་མེ་ན་མཆོངས་སེ་ཡང་མ་ཤི། ཆུ་ན་མཆོངས་སེ་ཡང་མ་ཤི། རི་ཀ་ན་མཆོངས་སེ་ཡང་མ་ན་མ་ཤི། ད་དག་ས་ཉེ་རང་ཨི་ཡ་ཟུག་གུན་ཅི་ལོ་བཙུན་མོའི་ཡ་ཟུག་གུན་རྐུས་ཏེ་ཁྱེར་ན་ང་དེ་ན་རྒྱལ་པོ་ཆད་པ་ཕོག་སྟེ་ཤི་ཡིན་བསམ་པ་ཅིག་དོ་ནའང་མ་ན་ད་མ་ཤི་སོང་པ་ཅིག་ད་ང་འདོད་པ་ནི་མ་ན་གྲྭ་པ་བཅོ་ཟིག་ཕེ་རག། ད་ནི་རྒྱལ་པོ་ཉེ་རང་ང་ཐུགས་རྗེ་མཛད་དེ་ང་གྲྭ་པ་བཅོ་བ་སལ་ཟེར་འདུག་ག་ལེ། དེ་ནས་དེ་བོ་ཟེར་ན་མཉམ་པོ་ཁེ་དེ་ན་ད་དེ་བོ་ཟེར་ན་མཉམ་པོ་དེ་ནི་ང་ཏང་དག་ས་རྒྱལ་པོ་ཟེར་ནི་སངས་རྒྱས་མདུན་ལ་ཁྱེར་ཏེ་དེ་ནི་གྲྭ་པ་ ཅོ་བ་གྲྭ་པ་ཅོ་རུག་ག་ལེ། སངས་རྒྱས་དུ་ན་གྲྭ་པ་ཅོས། དེ་ནས་གྲྭ་པ་ཅོས་པ་སངས་རྒྱས་ཅི་མ་དེ་ནས་ཨི་ཁོང་འཕགས་པ་དགྲ་བཅོམ་པའི་འབྲས་བུ་ཐོབ་འདུག། དེ་ནས་སངས་རྒྱས་རྒྱལ་པོ་མ་སྐྱེས་དགྲ་ཟེར་ག་མ་ནོག་ག་ལེ། དེ་ནས་རྒྱལ་པོ་མ་སྐྱེས་དགྲ་ཟེར་དེ་ནས་ཁོང་སངས་རྒྱས་ལ་ཞུ་རུག། ཡོ་ཁོ་ཅི་ལས་ཤིག་བསགས་སེ་ཟུག་ཤིག་ནོག་ཟེར་ར་ནི་མཉམ་པོ་དེ་ནས་དེ་བོ་ཞུ་རུག་ག་ལེ། དེ་ནས་ཁོ་སྔན་མ་སྔན་མ་ཞིག་ཡུལ་ཝཱ་ར་ཎ་སི་ཡ་དེ་ནས་རྒྱལ་པོ་ཞིག་ཀྱག། དེ་ནས་ཀ་རྒྱལ་པོའི་མགོ་ལ་རྒྱལ་པོ་ཚངས་བྱིན་ཟེར་མཁན་ཅིག་དེ་ནས་རྒྱལ་པོ་ཞིག་ཡོངས་ཀ་ནོག། དེ་ནས་དེ་རྒྱལ་པོ་ན་རྒྱལ་པོའི་བློན་པོ་ན་བཙུན་མོ་ཚང་མ་ཞག་ཅིག་བཞག་ན་དེ་ནས་ཁོང་མེ་ཏོག་ལྡུམ་རའི་ནང་དེ་ནས་ཁོང་དེ་ནས་མ་ན་གླུ་བཏང་ནས་སྐྱིད་པོ་ཅིག་ཡོད་པའི་དུས་ལ། དེ་ནས་རྒྱལ་པོའི་ད་ཅི་ང་དང་ད་སེ་རྐྱང་ཡོད་ནོག། དེ་ནས་རྐྱང་ཡི་ཕི་ལོག་གི་ཚ་སྐོར་རི་ཕི་ལོག་ཡོད་ན་དེ་ནས་གླུ་བཏང་མཁན་པོ་གླུ་བཏང་ཡོད་པ་ཚང་མ་དེ་གླུ་བོ་མི་གཞན་མ་ཅིག་གིས་དེ་ནས་ཡང་ལད་མོ་བྱས་ནས་དེ་ནས་ཀུ་ཅོ་བཏང་མི་ཅིག་གིས་ཀུ་ཅོ་བཏང་ལད་མོ་བྱས་འདུག་ཀྱག། དེ་ནས་དེ་རྒྱལ་པོ་ཞིག་དེ་ན་བཀའ་བཏང་སྟེ་ཡོ་མི་སུ་ནོག་དེ་གླུ་བཏང་མཁན་པོ་སུ་ནོག་དེ་བོ་ཟུམ་སེ་དེ་བོ་སོད་མོལ་ཏེ་དེ་ནས་ཨ་ཟུག་བཅོ་ན་མཉམ་པོ་དེ་ནས་བློན་པོ་ཞིག་དེ་ན་རྒྱལ་པོའི་བཀའ་ནང་བཞིན་དེ་བོ་ས་ཆ་ཅིག་པི་ཡ་དེ་ནས་ཇེལ་ལ་བཀག་སེ་བོར་འདུག་ག་ལེ། ཨོ་དེ་ནས་རྒྱལ་པོ་དེ་ནས། ཨོ་དེ་ནས་རྒྱལ་པོ་དེ་བོ་དེ་ནས་ང་དང་ཇེལ་ལ་ཁྱོངས་སེ་དེ་ནས་དེ་བོ་བཀག་སེ་བོར་ན་མཉམ་པོ། ཨོ་ད་དེ་བོ་བཀག་སེ་བོར་ན་མཉམ་པོ་དེ་ནས་དེ་བོ་ཅི་རུག་ག་ལེ། ད་དེ་བོ་བཀག་སེ་བོར་ན་མཉམ་པོ་དེ་ནས་རྒྱལ་པོ་དེ་བོ་ཨ་ཟུག་ཟ་འདུག་ག་ལེ་ཅི་ལོ་ཟག་སེ། ཨོ་དེ་ནས་དེ་བོ་བཀག་སེ་བོར་ན་མཉམ་པོ་དེ་ནས་དེ་བོ་ཞག་ཅིག་བཞག་ན་དེ་ནས་དེ་བློན་པོས་མོལ་འདུག་ག་ལེ། ད་ཁོ་མ་ན་ཁོ་ཅི་ཞུ་མ་ན་ཨ་ཟུག་གོ་སད་མ་སད། དེ་ནས་ཁོ་མ་ན་མ་སད་ཞུ་ཞུ་ཟེར་ནས་དེ་ནས་རྒྱལ་པོ་ཞུས་པ་སང་ན་དེ་ནས་རྒྱལ་པོས་ཁོ་སད་མ་སད་པ། དེ་ནས་ཁོ་སྲོག་པོ་སྐྱབས་སེ། དེ་ནས་ཁོ་ཨ་ཟུག་ཞིག་ག་ཁོ་རང་རང་དེ་ནས་གཡོག་པོ་བ་བོར་འདུག་ག་ལེ། དེ་ནས་ཁོ་རང་རང་དེ་ནས་གཡོག་པོ་བ་བོར་ཁོ་རང་རང་དེ་ནས་གཡོག་པོ་བ་བོར་པ་སང་ན། དེ་ནས་ཞག་ཅིག་བཞག་ན་དེ་ནས་ཁོ་ཨ་ཟུག་ག་ཞུ་རུག་ག་ལེ། བློན་པོ་ལ་ཞུ་རུག་ག་ལེ། ད་ང་མ་ན་འདོད་པ་ནི་མ་ན་གྲྭ་པ་བཅོས་ཟེར་རག། དེ་ནས་ཅི་ཞུ་ངེ་ན་གྲྭ་པ་བཅོས་ཟེར་བ་ཅིག་དེ་ནས་ཨོ་ཁྲིག་རག་ཟེར་རིན་ཅིག་དང་དེ་ནས་བློན་པོས་ཁོ་གྲྭ་པ་བཅོ་བ་བཏང་སེ་དེ་ནས་ཁོ་རི་ཁྲོད་དབེན་པ་སོང་སེ་སྒོམ་རྒྱབ་སེ་དེ་ནས་ཁོ་རང་སངས་རྒྱས་སུ་གྱུར་འདུག་ག་ལེ། དེ་ནས་བློན་པོས་དེ་བོ་མོལ་འདུག། དེ་ནས་ཁྱེད་རང་མ་འོངས་པ་ན་དེ་ནས་ཁྱེད་རང་ཨ་ཟུག་ཅི་ལོ་ངའི་མདུན་ལ་དེ་ནས་ཡང་ན་ཡང་དུ་བར་བར་ལ་དེ་ནས་ང་ས་ཡོང་ངེ་མོལ་ལན་ཅིག་དང་མོལ་འདུག། དེ་ནས་སྟིང་ན་ཁོང་དགྲ་བཅོམ་ཐོབ་སེ་རྒྱལ་པོ་དག་སེ་བློན་པོ་ཡོད་ས་ཡོང་སེ་དེ་ནས་ཁོང་མ་ན་རྫུ་འཕྲུལ་ས་ནས་མི་འདྲ་མི་འདྲ་བཅོ་རུག། དེ་ནས་བློན་པོའང་དེ་ནས་དད་པ་སྐྱེས་སེ་ཨོ་ཁོ་ང་ད་གྲྭ་པ་སད་མ་བཅུག་པ་དེ་ནས་གྲྭ་པ་བཅོ་མཁན་པོ་བཞག་སེ་དེ་ནས་ཁོ་དེ་ཟུག་ད་དགྲ་བཅོམ་གྱི་འབྲས་བུ་ཐོབ་སེ་ནོག། སོང་པ་ཅིག་དེ་ནས་མ་འོངས་པ་ན་དེ་ནས་ངའང་དེ་ནས་མ་ན་ད་ཚེ་རབས་ན་ཚེ་རབས་ད་པ་ཅིག་འོ་ཟུག་བ་ཚེ་རིང་མོ་ཆ་ཆ་དང་ད་དེ་ཟུག་དེ་ཟུག་གི་ཨ་ཟུག་ཞིག་གྱུར་ཅིག་ཟེར་དེ་ནས་རྒྱལ་པོས་སྨོན་ལམ་ཅི་ལོ་བློན་པོས་སྨོན་ལམ་བཏབ་འདུག་ག་ལེ། ད་འོ་ཟུག་བ་དེ་ནས་བློན་པོས་སྨོན་ལམ་བཏབ་ཟེར་བློན་པོས་ཀྱི་ཟེར་ན་མི་གཞན་མེད། ཨོ་དེ་ནས་ད་འོ་ཟུག་བ་དེ་ནས་བློན་པོས་སྨོན་ལམ་བཏབ་མཁན་པོ་བཞག་སྟེ་དེ་ནས་ཁོ་ཚེ་རབས་ན་ཚེ་རབས་དེ་ནས་མ་ན་ཁོ་མི་ཡ་སྐྱེ་ནང་དེ་ནས་འོ་ཟུག་བ་དེ་ནས་ཅིག་གི་སྲོག་སྐྱབས་མཁན་ནས་དེ་ནས་དགེ་བའི་འབྲས་བུ་བཞག་སྟེ་དེ་ནས་ང་དང་ཁོང་ཤི་མ་ཤི་ཡ་དེ་ནས་ལུས་ཆགས་པོ་འོ་ཟུག་ཡོང་འདུག་ག་ལེ། དེ་སོང་པ་སང་ན་དེ་ནས་ཁོ་རང་རང་ལས་ཤིག་མེད་ན་ནི་དེ་ནས་ཁོ་ཅི་བ་སེ་ཡང་དེ་ནས་ཁོ་ཤི་ཡ་མི་འདུག་ག་ལེ། ད་ལས་ཤིག་ཡོད་ན་ནི་སངས་རྒྱས་དུས་ལ་ཁྱིམ་བདག་དཔལ་སྐྱེས་ཟེར་མཁན་པོ་མལ་སའི་ནང་སྲན་མའི་ཟུག་སེ་ཤི་བིན་མོལ་འདུག་ཡོང་འདུག་ག་ལེ། ང་དང་ཡོང་ཆ་འདི་ཟུག་ཤིག་ལོ་རྒྱུས་ཤིག་དེ་སྐྱོད་པ་སང་ན་འདི་ཟུག་ཤིག་ནོག་ད། དེ་སྐྱོད་པ་ཅིག་ད་ང་དང་ལན་གྲངས་གཞན་ལ་མྱོང་རྒྱུ་གི་ལས་ཞུས་ཏེ་ད་སྐྱེ་བ་ལས་བསགས་མཁན་པོ་དེ་ནི་སྐྱེ་བ་རྟིང་མ་རྟིང་མའི་ག་དེ་ནི་འབྲས་བུ་མྱོང་མཁན་པོ་ལ་དེ་བོ་ནོག་ག་ལེ། ད་དེ་སྟིང་ན་དེ་ནི་ང་དང་མཐོང་ཆོས་མྱོང་རྒྱུ་གི་ལས་ཟེར་མཁན་པོ་ཚེ་འདི་ག་དེ་ནི་ང་དང་ལས་བསགས་ཏེ་ཚེ་འདི་ག་དེ་ནི་འབྲས་བུ་མྱོང་མཁན་པོ་ལ་མཐོང་ཆོས་མྱོང་རྒྱུ་གི་ལས་ཟེར་ནོག། དེ་བོ་ཁེ་དེ་ནི་ང་དང་དག་སེ་སྐྱོབ་པ་འཇིག་རྟེན་གསུམ་མགོན་ནི་དགོངས་གཞི་ཡིན་ན་ཚེ་འདི་རང་ལ་མཐོང་ཆོས་གཙོ་བོ་འབྱུང་མོལ་འདུག་ག་ལེ། མི་གཅིག་གཅིག་གིས་ཁྱེད་རང་མ་ན་མདའ་བཏང་པ་དྲག་པོ་འདུག་ཟེར་ན་ང་ད་ཅང་དྲག་པོ་མེད་པ་ང་སང་ཉེ་རང་དྲག་ག་འདུག་པ་ཟེར་ཆ་སང་། ད་ཉེ་རང་མ་ན་རྩོག་པོ་འདུག་ཟེར་ན་ཁྱེད་རང་རྩོག་པོ་འདུག་ཟེར་ཅིག་ད་ང་ད་ཨང་བ་རྒྱལ་ལ་ཟེར་ན་དིང་བ་རྒྱལ་ལ། ཨང་བ་རྩོག་པོ་ཟེར་ན་དིང་བ་རྩོག་པོ་ཟེར་མཁན་པོའང་དེ་བའང་དེ་ནི་ཚེ་འདི་གི་ལས་པོ་དེ་བ་ཡིན་མོལ་འདུག་ག་ལེ། རྒྱལ་པོ་མ་སྐྱེས་དགྲ་སངས་རྒྱས་བཅོམ་ལྡན་འདས་ལ་ད་ཚེ་འདི་ལ་མཐོང་ཆོས་མྱོང་རྒྱུ་གི་ལས་ཟེར་མཁན་པོ་གུ་གུ་ཤིག་ནོག་ཟེར་རེ་སངས་རྒྱས་ལ་དྲིས་རུག་ག་ལེ། དྲིས་པ་སང་ན་དེ་ནི་རྒྱལ་པོ་སངས་རྒྱས་སི་དེ་བ་མོལ་འདུག། ད་ཉེ་རང་ཚེ་འདི་ཀ་ཉེ་རིའི་གཡོག་པོ་ཞིག་ཉེ་རིའི་གཡོག་པོ་ཞིག་ག་སི་གྲྭ་པ་བཅོ་ན། ད་དེ་དྲན་པའི་ཀ་དེ་ནི་ཉེ་རང་ཁོ་བ་ཕྱག་ཕུལ་ལེ་ན་དེ་རུའང་ངའི་གཡོག་པོ་ཡིན་བསམ་སེ་ལས་སྐོན་མོལ་འདུག་ག་ལེ། དེ་བ་ནི་འོ་དེ་ད་ཀ་དེ་ད་ཁོ་གྲྭ་པ་བཅོ་ན་ད་ང་ཚོའི་འཕགས་པའི་དགེ་འདུན་སོང་པ་སང་ན་དེ་ནི་ཁོ་ང་ཕྱག་ཕུལ་ཆ་ཟུག་མེད་ནས་དེ་ནི་ངའི་གཡོག་པོ་ག་ན་བཀོལ་ཡིན་མོལ་འདུག། འོ་ད་དེ་ན་མཐོང་ཆོས་མྱོང་རྒྱུ་གི་ལས་ཡིན་མོལ་འདུག་ག་ལེ། སྔན་མ་ཁོ་རྒྱལ་པོ་གཡོག་པོ་ཡིན་པའི་སྐབས་ལ་གྲྭ་པ་མ་བཅོས་སྐབས་ལ་དེ་ནི་རྒྱལ་པོ་ཁོ་གཡོག་པོ་སྐོར་ལ་ནོག། ད་ཁོ་གྲྭ་པ་བཅོ་ན་མཉམ་པོ་རྒྱལ་པོ་ཡིན་ནའང་དེ་ནི་ཁོ་ཕྱག་ཕུལ་སའི་ཡུལ་ཞིག་གྱུར་ནོག། འོ་ད་དེ་ན་མཐོང་ཆོས་མྱོང་རྒྱུ་གི་ལས་ཡིན་མོལ་འདུག་ག་ལེ། དེ་ནས་ལས་བཞི་པ་བོ་མྱོང་བ་མ་ངེས་པའི་ལས་ཟེར་ན་མཉམ་པོ་ང་དང་དགེ་བའི་ལས་ཙམ་ཅིག་བསགས་ནའང་དགེ་བའི་ལས་བསགས་ཀ་རེ་འབྲས་བུ་ཁ་ཤོར་ན་ཚེ་རྟིང་མ་དེ་ནི་མཐོ་རིས་ལྷ་དང་མི་ཡི་བདེ་བ་ཡོང་ཆ་ཡིན་ནོག་སྟེ། ཡིན་ན་ཡང་དགེ་བའི་ལས་བསགས་མཁན་པོ་ཡང་ང་དང་ཧྲོ་རིག་ཡོངས་ཏེ་ དེ་ནས་མ་ན་དགེ་བའི་ལས་པོ་དེ་ནས་མ་ན་མེད་མཁན་ཆ་ན་དེ་ནས་ཁོ་འབྲས་བུ་མ་མྱོང་པ་དེ་ནས་ཁོ་ལས་པོ་མེད་མཁན་གྱུར་སོང་ཟེར་ནོག་པ་ལེ། ཡང་ང་ཏང་སྡིག་པའི་ལས་མང་པོ་ཞིག་བསགས་ན་སྡིག་པའི་ལས་བསགས་མཁན་ནི་འབྲས་བུ་བོ་དེ་ནས་སྐྱེ་བ་རྟིང་མ་སྡུག་བསྔལ་མྱོང་དགོས་ཟེར་ནོག་དེ་ཡིན་ན་ཡང་སྡིག་པའི་ལས་བསགས་མཁན་པོ་ལ་དེ་ནས་ཡང་འགྱོད་པ་སྐྱེས་ཏེ་བཤགས་སྡོམ་བཅོས་ན་དེ་ནས་དེ་སྡིག་པའི་ལས་པོ་མེད་མཁན་སོང་སྟེ་འབྲས་བུ་མྱོང་བ་མེད་ནོག་པ། དེ་ལ་མྱོང་བ་མ་ངེས་པའི་ལས་ཟེར་རེད། ད་ལ་ཁོ་ལས་པོ་བསགས་ནའང་དེ་ནས་ཁོ་འབྲས་བུ་ཏན་མྱོང་ཆས་པོ་ཏན་ཏན་ཅིག་མེད་མཁན་པོ་བཞག་སྟེ་དེ་ལ་མྱོང་བ་མ་ངེས་པའི་ལས་ཟེར་ནོག། ད་དེ་སྐྱོད་པ་སང་ན་ད་ཡིན་ན་དེ་མོལ་འདུག་པ། སྡིག་པའི་ལས་རྣམས་སྤྱོད་པར་དགའ་ཡང་ནི། དེ་ཡི་མོད་ལ་མཚོན་གྱིས་མི་གཅོད་ཀྱང་མོལ་འདུག་པ་ལེ། ད་སྡིག་པའི་ལས་པོ་གལ་ཏེ་ན་ཅི་ཞིག་བསགས་ན་ཡང་དེ་སྡིག་པའི་ལས་བསགས་མཁན་པོ་དེ་ན་མ་ལ་སྡིག་པའི་ལས་རྣམས་སྤྱོད་པར་དགའ་ཡང་ནི་ཟེར་ན་ཅི་ཡིན་ན་ཡང་དེའོ་དེ་ཡི་མོད་ལ་ཟེར་ན་དེ་ན་མ་ལ། མཚོན་གྱིས་མི་གཅོད་ཀྱང་ཟེར་ན་ང་ཏང་ལག་པའི་ཀ་གྲི་བཏང་ན་མཚོན་གྱིས་བཏང་ན་དེ་ན་མ་ལ་མཛུ་གུ་ཆད་ད་ནོག་ཁྲག་བིང་ང་ནོག། རྐང་པ་ཆད་བཏང་ན་རྐང་པ་ཆད་དེ་དེ་ན་མ་ལ་ཁྲག་བིང་ང་ནོག། འོ་ད་དེ་ཙོགས་ལ་སྡིག་པའི་ལས་བསགས་མཁན་པོ་འབྲས་བུ་བོ་དེ་ནི་དེ་ན་མ་ལ་ང་ཏང་མཚོན་ནི་ཆད་མཁན་ཙོགས་ལ་དེ་ནི་འབྲས་བུ་བོ་དེ་ན་མ་ལ་མྱོང་བ་མེད་ནོག་མོལ་ཏེ་ནོག། དེ་ཡི་མོད་ལ་མཚོན་གྱིས་མི་གཅོད་ཀྱང་། ད་འོ་ན་ནམ་མྱོང་བ་ནོག་ཟེར་ན། དེ་ནི་འཆི་བའི་དུས་ལ་བབ་ན་ད་རང་ང་ཏང་ཤི་ཆ་སི་དེ་ནི་དུས་ཚོད་པོ་སླེབས་པ་ན་མཉམ་པོ་དེ་ནི་ང་ཏང་སྡིག་པའི་ལས་བསགས་མཁན་ནི་འབྲས་བུ་བོ་དེ་ནི་ང་ཏང་འབྲས་བུ་གང་ལགས་གང་ཡིན་ལགས་ཟེར་ན་ག་ཟུག་ཡིན་མཁན་པོ་གང་ལགས་པ་ཟེར་ན་ག་ཟུག་ཡིན་མཁན་པོ་དེ་ནི་ང་ཏང་ཡང་མངོན་དུ་གྱུར་ར་ནོག་ཟེར་ན་དེ་ནི་ང་ཏང་དེའོ་རང་དེ་འབྲས་བུ་བོ་མྱོང་བ་ནོག་མོལ་ཏེ་ནོག། ད་དེའོ་ག་ཟུག་ཞིག་ནོག་ཟེར་ན་མཉམ་པོ་དག་ས་ཨ་ཟུག་ཞིག་དཔེ་ཡོང་འདུག་པ་ལེ། ཅི་ལོ་དག་ས་ས་ལ་མཐོན་པོར་གཤེགས་པ་མཁའ་ལྡིང་ཡང་། ཅི་ལོ་ད། ད་དེ་དང་དེ་རིང་རྩ་བ་ཚང་མ་ལུང་འདྲེན་ཚང་མ་བརྗེད་ཅི་ནོག་ད་ལེ། ས་ལ་མཐོན་པོར་གཤེགས་པ་མཁའ་ལྡིང་ཡང་། ད་དོན་དག་པོ་དེ་ནོག་ལེ། ད་ནམ་མཁའི་ལྟག་ལྟག་ལྟག་ག་ཆ་མཁན་ནི་དེ་ནི་བྱ་ཚང་མ་དེ་ནི་བྱ་གྲིབ་ནག་པོ་དེ་ནི་མཐོང་མེད་ནོག་ཟེར། བྱ་གྲིབ་ནག་པོ་ཡིན་ནའང་བྱ་བོ་ནམ་སའི་ཀ་བབས་ཙ་ན་དེ་རེ་ཁོའི་ལུས་སི་གྲིབ་ནག་པོའང་དེ་ནི་མཉམ་པོ་ཡོང་ང་ནོག། ཡིན་ནའང་ལུས་སི་གྲིབ་ནག་པོ་མེད་པ་མེད་ནོག་དེ་ཡིན་ན་ཡང་དེ་རེ་ཁོ་པ་ད་མཐོན་པོ་བ་ཆ་མཁན་པོ་བཞག་སྟེ་ང་ཏང་མཐོང་མ་མཐོང་པ་ནོག། འོ་དེ་ན་ཙོགས་ལ་ད་ནམ་ཞིག་དེ་ནི་ང་ཏང་ཤི་ཆ་སི་དུས་པོ་སླེབས་པ་ཅིག་བྱ་སའི་ཀ་སླེབས་པ་ཅིག་དེ་ནི་བྱའི་གྲིབ་ནག་པོའང་མཉམ་པོ་ཡོད་མཁན་ཙོགས་ལ་དེ་ནི་ང་ཏང་ལས་ཀྱི་འབྲས་བུ་ཅི་ཡིན་མཁན་པོ་དེ་རེ་རང་མྱོང་ང་ནོག་མོལ་འདུག་ག། ས་ལ་མཐོན་པོར་གཤེགས་པ་མཁའ་ལྡིང་ཡང་། རེ་ཞིག་ལ་མངོན་པར་མི་མངོན་ཡང་། ནམ་ཞིག་ད་ཅིག་ཚིག་ཤོང་ཅན་ད་དེ་འོ་དེ་ཙོགས་ནོག། ད་དེ་སྟིང་ན་དེ་ནི་ང་ཏང་ད་ང་ཏང་སེམས་ཡེངས་བསམ་གཏན་པོ་ལ་དེ་ནི་སེམས་ཡེངས་ཤེས་པོ་ད་དང་ཅིག་ཅིག་ང་ཏང་བུ་མོ་ཨ་སེམས་ཡེངས་ཏེ་དེ་ནི་དེ་འབྲས་བུ་ཅི་ལོ་བུ་མོའི་ཀ་དེ་ནི་ང་ཏང་སེམས་ཆགས་མ་ཆགས་པོ་ལུས་ཤེས་སྐོར་པོ་གསུང་བ་མཛད་ས། ད་ང་ཏང་ཡང་རྣམ་གཡེང་ཅིག་ཅིག་གི་དེ་ན་རང་ནོར་ལོངས་སྤྱོད་ཚང་མ་ལ་དེ་ནི་སེམས་ཆགས་སེ་ཡེངས་ཤེས་པོ་སོང་པ་སོང་ན་ད་ནོར་ལོངས་སྤྱོད་ཚང་མ་ལ་དེ་ནི་སེམས་ཡེངས་ཤེས་པོ་ད་མེད་མཁན་ཅོ་གོས་སོ་ནོག་མོལ་ཏེ་དེའོ་གསུངས་སེ་ཡོང་འདུག་ག། ད་དེ་ཅི་ནོག་ཟེར་ན་ད་དེ་ཀ་ན་འཕགས་པའི་ནོར་བདུན་ཞུས་ཏེ། དད་དང་ཚུལ་ཁྲིམས་ཐོས་དང་གཏོང་བ་དང་། དྲི་མེད་ངོ་ཚ་ཤེས་དང་ཁྲེལ་ཡོད་དང་། ཤེས་རབ་ནོར་བདུན་ལགས་པ་ཐུབ་པས་གསུངས། ནོར་གཞན་ཕལ་པ་དོན་མ་མཆིས་རྟོགས་མཛོད་མོལ་ཏེ། ད་དད་པའི་ནོར། ཚུལ་ཁྲིམས་ཀྱི་ནོར། ཐོས་པའི་ནོར། གཏོང་བའི་ནོར། ངོ་ཚ་ཤེས་པའི་ནོར། ཁྲེལ་ཡོད་པའི་ནོར། ཤེས་རབ་ཀྱི་ནོར་ཞུས་ཏེ་དེ་ལ་དེ་ནི་འཕགས་པའི་ནོར་བདུན་ཞུ་ནོག། ད་དེ་ཅི་ནོག་མོལ་ཏེ་ནོག་ཟེར་ན་དད་པའི་ནོར་ཞུ་ན་མཉམ་པོ་ད་དག་ས་ང་ཏང་སངས་རྒྱས་སི་ཆོས་དགེ་འདུན་ཀུན་ལ་དད་པ་ཅོས་ན་ད་ང་ཏང་ཚེ་འདི་ཕྱི་མ་གཉིས་ཀ་ཚང་མ་ལ་ཕན་ཐོགས་ཡོང་བ་ནོག་བ་ལེ། དེའོ་དད་པའི་ནོར་ཡིན་ནོག། ད་དེ་དད་པའི་ནོར་བོ་རྐུན་མ་སང་ཁུར་རེ་ཁྱེར་ཆ་ཞིག་མེད་མཁན་ནོག། ཚུལ་ཁྲིམས་སྲུང་ན་ཚུལ་ཁྲིམས་སྲུང་མཁན་པོ་བཞག་སེ་སྐྱེ་བ་རྟིང་མ་ང་ཏང་མི་ལུས་རིན་པོ་ཆེ་ཐོབ་ཆ་སོགས་སི་ནོར་བཟང་པོ་ཅིག་ནོག། དེ་ན་ཙོགས་ལ་ཐོས་པ་ཟེར་ན་ང་ཏང་ཙམ་ཞིག་དེ་ནི་སངས་རྒྱས་སི་ཆོས་ཚང་མ་ལ་ཉན་ཏེ་ཐོས་པ་ཅོས་སེ་དེ་ནི་ང་ཏང་སྦྱངས་ན་དེ་ནི་ང་ཏང་རང་གཞན་ཚང་མ་ལ་ཕན་ཐོགས་ས་ནོག། དེ་ནི་གཏོང་བ་ཟེར་ན་ང་པོ་ཙམ་ཞིག་དེ་ནི་ང་ཏང་སྦྱིན་པ་བཏང་སེ་ཡར་དཀོན་མཆོག་ལ་མཆོད་པ་ཕུལ། མར་མ་ངན་སློང་ང་སྦྱིན་པ་བཏང་སེ་དེ་ནི་ང་ཏང་མི་གཞན་མ་ལ་དེ་ནི་སྦྱིན་པ་བཏང་ན་དེ་ནི་དེར་སྦྱིན་པ་བཏང་མཁན་ནི་འབྲས་བུ་བོ་གི་དེ་ནི་རང་མ་ཧྲན་ཏེ་མྱོང་ང་ནོག་ག་ལེ། འོ་ད་འོ་ཡ་ད་གཏོང་བ་དང་། ད་དྲི་མེད་ཅི་ལོ་དྲི་མེད་ངོ་ཚ་ཤེས་པ་ཟེར་ན་ད་དྲི་མ་མེད་པ་ཟེར་ན་མཉམ་པོ་དེ་ནི་ང་ཏང་སྐྱོན་ཅང་མེད་པ། དེ་ནི་ངོ་ཚ་ཤེས་པ། འོ་ད་ང་ཨི་ཡོ་ཅོ་ན་ད་མ་ན་མ་འགྲིག་ག། ང་ཨི་ཙོགས་སི་སྡིག་པའི་ལས་ངན་ཅོ་ན་ད་མ་ན་དཔེ་གོར་ཆ་ནོག་ག་བསམ་སེ་རང་ངོ་ན་ངོ་ཚ་ཤེས་པ་ཟེར་བ་ལེ། འོ་ཨི་ཡོ་ཅོ་ན་ད་མ་ན་འགྲིག་ཆ་མེད་ནོག། ང་ཨི་ཡོ་ཅོ་ན་མ་ཁྲེལ་བ་ནོག། ཨི་ཙོགས་སི་དེ་ནི་ང་ད་ཕ་མ་ལན་ལོག་ཅོ་ཆ་སྡིག་པའི་ལས་ངན་ཅོ་ན་ད་མ་ན་མ་འགྲིག་པ་ནོག་ག། ང་ཁྲེལ་ལེ་ཆ་ཟེར་ནོག་བསམ་སེ་རང་ངོ་ན་ངོ་ཚ་བ་ཟེར་ནོག། ཁྲེལ་ཆ་ཟེར་ན་གཞན་ལ་བརྟེན་ཏེ་ཁྲེལ་ཆ། འོ་ད་ང་ཨི་ཙོགས་སི་སྡིག་པའི་ལས་ཤིག་ཅོ་ན་ངའི་ཕ་མ་ངོ་ནས་ཁྲེལ་ཆ་ནོག། ངའི་དགེ་རྒན་ནས་ཁྲེལ་ཆ་ནོག། ངའི་བླ་མ་ཁྲེལ་ཆ་ནོག། སངས་རྒྱས་དང་བྱང་ཆུབ་སེམས་དཔའ་ཚང་མ་ཁྲེལ་ཆ་ནོག། ང་སངས་རྒྱས་དང་བྱང་ཆུབ་སེམས་དཔའ་བླ་མ་ཚང་མའི་མདུན་པོ་ལ་སྲོག་མི་གཅད་རྐུན་མ་མི་རྐུ་རྫུན་མི་བཏང་ཤ་མི་ཟ་ཟེར་ང་ཁས་ལེན་དམ་བཅའ་ཅོས་ཏེ་ཡོད། ད་ང་ཨི་ཙོགས་སི་དེ་ནི་ཤ་ཟོ་འདི་ཟུག་ཟུག་ཅོ་ན་ད་མ་ན་མ་འགྲིག་པ་ནོག་ག། ཁོང་ཚང་མ་ཐུགས་ཁྲེལ་ཆ་ནོག་ག་བསམ་སྟེ་དེ་ནི་ཡང་ང་ཏང་ཡུལ་སྐྱབས་གནས་དཀོན་མཆོག་གསུམ་བླ་མ་ཙོགས་ལ་བརྟེན་ཏེ་དེ་ནི་ང་ཏང་ཁྲེལ་དགོས་ཏེ་ནོག་ག་ལེ། རང་ངོ་ན་ངོ་ཚ་བ། གཞན་ངོ་ན་ཁྲེལ་ཡོད་པ་ཞུ་ནོག། དེ་ནི་དེ་ལ་ཁྲེལ། དེ་ནས་བདུན་པ་བོ་གི་དེ་ན་ང་ཏང་ཤེས་རབ། ད་ང་ཏང་མ་རིག་པ་མི་ཤེས་པ་གཏི་མུག་ཚང་མ་དེ་ནི་མེད་མཁན་ཅོ་ཆ་སི་དེ་ནི་ང་ཏང་ཤེས་རབ་པོ་གི་དེ་ན་ད་ཚང་མ་མེད་མཁན་ཅོ་ཆ་བཅོམ་ཆ་སི་དེ་ནི་ང་ཏང་རལ་གྲི་ཙོགས་པོ་ནོག་ག་ལེ། ད་དེ་བདུན་པོ་ལ་འཕགས་པའི་ནོར་བདུན་ཞུ་ནོག། ད་ཨི་ཙོགས་སེ་དེ་ནི་ང་ཏང་འཇིག་རྟེན་པའི་ནོར་ཡོད་ན་དེ་ནི་དེ་སང་དེ་ནི་དྲག་ག། ད་འཇིག་རྟེན་པའི་ནོར་བོ་ཡིན་ན་དེ་ནི་རྐུན་མ་ཁྱེར་ར་ནོག། བསགས་ཙ་ནའང་དེ་ནི་སྡིག་པའི་ལས་དང་མཉམ་པོ་བསགས་དགོས་ས་ནོག། དེ་ནི་ལས་སླ་མོ་མེད་མཁན་ནོག་ལེ། དག་སེ་ད་འཕགས་པའི་ནོར་གུན་ཡིན་ན་ང་ཏང་ཚེ་འདི་གང་ཕན་པོ་ཚེ་ཕྱི་མ་ཡང་ཕན་པོ་རྐུན་མ་ཚང་མི་ཁྱེར་ཅེས། ཚེ་འདི་ཕྱི་མ་ཚང་མ་ལ་དེ་ནི་ང་ཏང་ལས་བཟང་པོ་ཞིག་ཡིན་མཁན་པོ་བྱས་ཏེ་དེ་ལ་འཕགས་པའི་ནོར་བདུན་ཡིན་མཁན་པོ་དེ་ནི་སུས་གསུངས་ཀྱག་ཟེར་ན་སངས་རྒྱས་བཅོམ་ལྡན་འདས་སི་གསུངས་མཁན་ནོག་མོལ་ཏེ་ནོག། ད་ཅི་ཕི་ཟེར་ན་ང་ཏང་ཚུལ་ཁྲིམས་སྲུང་ན་ཚེ་རྟིང་མ་ལ་མི་ལུས་རྒྱལ་ལ་ཡོང་ང་ནོག། ཚེ་འདི་ཀ་སྦྱིན་པ་བཏང་མཁན་པོ་བྱས་ཏེ་ཚེ་རྟིང་མ་ལ་དེ་ནི་ང་ཏང་ལོངས་སྤྱོད་རྒྱ་ཆེན་པོ་ཐོབ་བ་ནོག། ད་དེ་ཙོགས་ཡིན་ནོག་ལེ། ད་ནོར་གཞན་ཕལ་པ་དོན་མ་མཆིས་རྟོགས་མཛོད་ཟེར་ན་ནོར་གཞན་མ་ཀ་བོ་ང་ཏང་གསེར་དངུལ་བྱུ་རུ་མུ་ཏིག་ཁང་པ་ད་ཅི་དང་ནོར་མང་པོ་ཡོད་དེ་ནོག། དེ་ཚང་མ་དེ་ནོར་ཕལ་པ་ཡིན་ནོག། ཕལ་པ་ཟེར་ན་ཡིན་ན་ཟུག་གི་ད་ང་ཏང་རྒྱལ་ལ་མེན་མཁན་ཅིག་ནོར་དྲག་པོ་ཞིག་ཅང་མེན་ནོག་མོལ་ཏེ་ནོག། ཅི་ཕི་དྲག་པོ་ཞིག་མེན་ནོག་ཟེར་ན་མཉམ་པོ་ང་ཏང་ཚེ་འདི་ཀ་ཙམ་ཞིག་ད་ཙོགས་གསེར་དངུལ་ཡོད་ན་ཡང་རང་ཤི་ཟ་ན་ཁུར་རེ་ཁྱེར་ཆ་མེད་མཁན་ནོག། རང་ཤི་ཟ་ན་དེ་ནི་དེ་མང་པ་སེམས་པ་ཆགས་ཏེ་དེ་ནི་མང་པ་སྡུག་བསྔལ་མྱོང་ཆ་ཟེར་རྒྱུ་ཆ་ནོག། ནང་མི་ཚང་མ་འཛིང་མོ་ཆ་ཟེར་རྒྱུ་ཆ་ནོག། ཡོང་འདུག་བ། ད་ང་ཏང་མི་ཞིག་གྲོངས་ཟེར་ན་ཁོ་ཙམ་ཞིག་ལོངས་སྤྱོད་ཆེན་མོ་ཡོད་ན་དེ་ནི་ཕྲུ་གུ་ཨ་ཅོ་ནོ་ཚང་མ་འཁྲུགས་འདུག་བ། འཛིང་མོ་བཏང་འདུག་བ་ལེ། སོང་པ་ཅིག་ད་རང་ཚུལ་ཁྲིམས་དང་ཐོས་པ་དང་གཏོང་བ་དང་འདི་ཟུག་ཡོད་ན་ད་རང་ན་རང་ཤི་ཟ་ན་ཁོ་ཁུར་རེ་ཁྱེར་ཆ་ཞིག་མེད་ནས་དེ་ཚང་མ་ཁོ་ལུས་ས་མེན་ནོག་བ་ལེ། དེ་སོང་པ་སང་ན་ནོར་ཕལ་པ་གཞན་མ་ཚང་མ་སང་དེ་ནི་དེའོ་ཅང་དོན་མ་མཆིས་པ་ཟེར་ན་དེའོ་ཅང་རྒྱལ་ལ་ཞིག་མེན་ནོག། ཚེ་འདི་གང་ང་ཏང་རང་གཞན་ཚང་མ་འཁྲུག་ཞུགས་ཤག། ཚེ་ཕྱི་མ་ཡིན་ནའང་དེ་ནི་རང་གཞན་ཚང་མ་དེ་ནི་ཕན་མི་ཐོགས་ཤེས་སི་དེ་ནི་ནོར་ཅིག་ཡིན་ནོག། སོང་པ་སང་ན་ཨི་ཙོགས་སི་དེ་ནི་འཕགས་པའི་ནོར་བདུན་པོ་དེ་ནི་མ་དྲག་པོ་ཡིན་མཁན་ཡིན་པ་སང་ན་ད་ནོར་གཞན་མ་ཚང་མ་དེ་ནི་དེའོ་དོན་དག་ཅང་མེད་མཁན་ཅིག་ཡིན་མཁན་པོ་དེ་ནི་ཧ་གོ་སྟེ་ད་ཨི་འཕགས་པའི་ནོར་བདུན་པོ་དེ་ནི་རྒྱལ་ལ་ཡིན་མཁན་པོ་དེ་ནི་རྒྱལ་པོ་བདེ་སྤྱོད་བཟང་པོ་ཉེ་རང་རྟོགས་ཅི་ལོ། དོན་མ་མཆིས་རྟོགས་མཛོད་ཟེར་ན་ད་འཇིག་རྟེན་པའི་ནོར་ལོངས་སྤྱོད་ཚང་མ་དོན་དག་ཅང་མེད་མཁན་ཅིག་ཡིན་པ་ཧ་གོ་སྟེ་དེ་ནི་འཕགས་པའི་ནོར་བདུན་པོ་དྲག་པོ་ཡིན་མཁན་པོ་ཧ་གོ་སྟེ་དེ་ནི་དེ་ཀ་ལག་ལེན་མཛད་དགོས་ཤེས་པོ་དེ་ནི་མ་ཁག་ཆེན་མོ་ཞིག་ཡིན་ནོག་མོལ་ཏེ་ནོག་ད། སྐྱོད་པ་སང་ན་དེ་ནི་དེ་ཀ་ང་ཏང་སེམས་ཡང་མ་ཡེངས་པ་དེ་ནི་སེམས་མ་ཡེངས་པ་དེ་ནི་ང་ཏང་ཨི་ཀ་ད་འཇིག་རྟེན་པའི་ནོར་ཚང་མ་ལ་མགོ་མ་འཁོར་བ་དེ་ནི་འཕགས་པའི་ནོར་བོ་ཨི་ཀ་དེ་ནི་ང་ཏང་ལག་ལེན་མཛད་ན་དེ་ནི་དེ་མ་དྲག་པོ་ཞིག་ཡིན་ནོག་མོལ་ཏེ་ནོག། དཔེར་ན་དག་ས་ང་ཏང་ཐོས་པ་ཞུ་ན་མཉམ་པོ་དག་ས་སངས་རྒྱས་སི་མདོ་ན་མོལ་ཏེ་འདུག་ག། ཐོས་པ་གཏི་མུག་མུན་སེལ་སྒྲོན་མེ་སྟེ། རྐུན་པོ་ལ་སོགས་མི་མཁས་ནོར་གྱི་མཆོག། ཡ་རབས་རྣམས་དང་ཕྲད་ན་སྐྱེས་ཀྱི་མཆོག། ཚོགས་ཀྱི་དབུས་སུ་མཁས་པ་མགུ་བར་བྱེད་མོལ་འདུག་ག། ང་ཏང་དཔེ་ཆ་ཤེས་ན་དེ་དཔེ་ཆ་ཤེས་མཁན་པོ་དེ་ནི་ཁོ་འཇིག་རྟེན་པ་གུན་ནི་རྐུ་སི་ཁྱེར་ཆ་ཅང་མེད་མཁན་ནོག་བ་ལེ། གཞན་ང་ཏང་ཅ་ལག་ཅིག་ཡོད་ན་རྐུན་མ་ཁྱེར་ཆ་ཅིག་མོ་ཆ་ནོག། སོང་པ་སང་ན་ད་ཐོས་པ་གཏི་མུག་མུན་སེལ་སྒྲོན་མེ་སྟེ། རྐུན་པོ་ལ་སོགས་མི་མཁས་ནོར་གྱི་མཆོག་ཟེར་ན་ཐོས་པ་ཙམ་ཞིག་ཡོད་ན་དེ་ནོར་ཚང་མའི་ནང་ན་དྲག་ཤོས་ཡིན། རྐུན་མ་ཚང་ཁྱེར་མེད་ནོག་མོལ་འདུག་ག། ད་འོ་ཙོགས་ལ་དེ་ནི་ང་ཏང་ཨི་ཙོགས་སི་ད་འཕགས་པའི་ནོར་བདུན་པོའི་ཀ་དེ་ནི་ང་ཏང་ལག་ལེན་མཛད་དགོས་ཤེས་པོ་དེ་ནི་མ་ཁག་ཆེན་མོ་ཞིག་ཡིན་ནོག་མོལ་ཏེ་ནོག་ད། ད་དེ་གུན་ལ་ཐུགས་བསམ་སལ་ཏེ་ང་ཏང་ཙམ་ཡང་རང་ལག་ལེན་མཛད་ཅེས་ལ་དེ་ནི་ཚང་མས་འབད་བརྩོན་མཛད་དགོས་ཤེས་པོ་མ་ཁག་ཆེན་མོ་ཞིག་ཡིན་ནོག་ལེ། འོ་ཡ་ད་དེ་རིང་འདི་ཀ་བོར་ན། འོ་བླ་མ་སྐུ་ཁམས་བཟང་ལ་གསོལ་བ་འདེབས། མཆོག་ཏུ་སྐུ་ཚེ་རིང་ལ་གསོལ་བ་འདེབས། ཕྲིན་ལས་དར་ཞིང་རྒྱས་ལ་གསོལ་བ། བླ་མ་དང་འབྲལ་བ་མེད་པར་བྱིན་གྱིས་རློབས།